ရှိခိုင်သားလည်းကြာရအောင်ဒီနေ့1382ခုနှစ်တင်းကျော်လာပြီကျော်၄ရက်နေ့ဇေယျတန်နိုင်ခြင်းပါလာတဲ့မောဂဝိပဿနာဇေယျတရားစကားမို့ရတဲ့ဇေယျပြည့်မြောက်တဲ့နေ့ညနေပိုင်းတရားဒီနေ့ကြီးတော်ရှင်ဆရာတော်ဗိခန်းတော်ချတော်မူတာ58နှစ်ပြည့်တဲ့နေ့ပေါ့1324ခုနှစ်တင်ညလာပြော၄ရက်နေ့နေ့လက်တနိုင်ခွဲတိတိမှာခံအောင်ကြသွားတာသက်တော့63တော့မပြေးလိုက်ရသေးဘူးနှစ်ဒေါ်လာပြော၄ရက်နေ့မှာ63ပြေးမှာတင်ညလာပြော၄ရက်နေ့မှာခံအောင်ကြသွားတာအရွယ်နဲ့ဆိုနေမယ်ဆိုရိုင်းနေနိုင်သေးတာပေါ့အဲ့လိုလေဟိုဘုန်းကြီးတို့ပဲ84 5ထဲမှာရောက်နေပြီပဲအဲ့လိုလေတပည့်သားမြေတွေကဟိုဆရာသမားတွေဘုရားသက်ရှင်နေကြတယ်ပေါ့ဒီလိုပါပဲဘုရားကိုယ်တော်မြတ်ကြီးလည်းတက်တော်80နေသွားတာပါပဲဘုရားတို့ဓမ္မတော်မလွန်သောအပြင်ပေါ့ညီတော်အနန္ဒာတို့ရှင်မကတ်စပါ120အဲ့လိုလေအဲ့တော့ရှင်နုရမတိမြတ်ကြီး150ဟိုရှင်ပါကုလမတိကြီး160လောက်နေသွားတာဘုရားလည်းအသက်ရှိကြတယ်နောက်ဟိုမိသားကကျောင်းမကြီးတို့လည်း120နေသွားတာပေါ့ဟိုသူတော်ကောင်းသက်ရှိကြတာပေါ့ဘုန်းတော်ကြီးတို့ရှင်ဆရာတို့ကြတော့တက်တော့63တော့မပြည့်လိုက်ရဘူးအသက်တန်းလေးတော့မပြည့်မိဘူးပေါ့အသက်တန်းပြည့်ဆိုရင်85နှစ်တော့နေသွားမှာအဲ့လိုတွေကို85နှစ်ပဲပြောနေတယ်ဒီလိုပါပဲကတိဝိုင်းဆရာတော်တို့လည်းတက်တော့60တဲ့နဲ့ပြောင်းတော်မူသွားတာဘုန်းကြီးတို့5နှစ်လောက်တရင်တုံးခဲ့တယ်ဟိုမာသူကကြောင့်တီထောင်ဖန်ဆင်းမိကလာ3နှစ်လောက်ဂူအောင်အထုသွားတယ်မာကလုံးဆရာတော်မြတ်ကြီးလည်းဟိုတက်တော့60တဲ့နဲ့ဟိုအနာဂါရိယာဖြစ်နေဟိုပြန်နမှုသွားတယ်ပြောကြပါလို့သူက1220ဘွားပေါ့ဒီလိုနေအဲ့တော့1281ခုနှစ်မရဘုရားမြတ်မာကန်တော်ဆရာတော်ဘုရားကြီးဥပိ္ပဇေကျူရံခံမိပြီးတော့မှအဲ့ဒီဝါတွင်မှာပဲပြန်နမှုသွားတာ62နှစ်အသက်ရှိသွားမှာပေါ့ဒီလိုနေအဲ့ဘုန်းကြီးတို့ဆရာတော်ဘုရား63နှစ်ပဲနေသွားတယ်ဒီလိုနေတပည့်တွေလောက်အသက်မရှိဘူးပေါ့ဒီလိုနေအဲ့သူတို့ကောင်းကြီးတွေဟိုသူတို့ဆိုတော့ရဟန်းကိစ္စပြီးပြီးသားပုဂ္ဂိုလ်တွေဆိုတော့နေဖို့ကိုလည်းမတောင့်တဘူးပေါ့ပေးဖို့လည်းမကြောက်ကြဘူးပေါ့ဟိုဆရာလေးအဆုံးမတည်းပါလာပဲရဟန္တာဖြစ်တည်နေတဲ့ပြိုင်နေတဲ့ဒီခန္ဓာဝန်လို့ကြီးကိုဆုံးထုတ်ခြင်းနဲ့ဉာဏ်ကဥဆုံးပေါ်တယ်ဆိုတာကိုအသက်တန်းအကျဉ်းချံကြံနေသေးလို့ဒါအဲ့တော့ကြီးသူများနဲ့မြတ်များပါသေးမှာဘုရားအမှုတော်တောင်းကြီးပြန်တောင်းကြီးပြန်ထားဆောင်သွားပြန်တရဝအမြောက်ဟောပြောကိချုသနာသွားတာဒီလိုတွေအဲ့တော့တရားဟောတယ်သနာလို့ဟောတာဒီလိုတွေအဲ့တော့နောက်တကဘုန်းကြီးတို့ကျေးဇူးရှင်ဆရာတော်ဗျာကြီးကဒီအသစ်စာတရားဆိုတော့ကငိုတော့ကကြားလည်းမကြဘူးဘုန်းတို့လည်းငယ်တော့ဘာမှမသိဘူးဟိုသူများတွေပြောနေသစ္စာတရားသစ္စာတရားဘယ်လိုတရားမင်းပါလဲအောင်မိမိတယ်ဗောဒီလိုတွေဘုန်းကြီးတို့72ဝါတော့ကတော့ဆောင်တည်ခဲ့တဲ့မြစ်သားနယ်ဘက်ကအခုတပည့်ဦးစင်တပါးသတင်းသုံးနေတယ်ဝန်းကျင်ခေါ်စကံရွာတယ်ဆိုရင်တိတ္တစာတရားကောင်းစီကိုမကြဘူးတို့တွေဟိုတုတ်တံတရားတွေတို့နာဘူးတာပေါ့တို့မေးလိုက်ရင်ဟိုနတ်သမီးတစ်ဖက်900တရားတွေပါလေတို့ကအဲ့ဒါကြတော့နှုတ်တက်နေကြတယ်တိတ္တစာတရားကြောင့်ကောင်းစီကိုမကြဘူးတို့တွေအခုဘုန်းကြီးတော်ကဆောက်တည်တယ်မှာတိတ္တစာမျိုးစေ့တွေကြသွားတာအခုတော့တပည့်ဦးစင်းကဒီနေ့ကိုသုံးဘွဲ့လောက်ကျင်းပပေးတယ်တဲ့ခွန်ရစကားဘွဲ့တွေပေါ့တို့တွေအဲ့ဒါတို့သူတို့ကောင်းကြီးများအသက်ရှင်နေမှဆိုရင်လောကကြီးဘယ်လောက်ဟုတ်တာရမလဲပေါ့ဘလောက်စီပင်မလဲပေါ့သူတို့ကောင်းတွေလည်းဘလောက်ထောင်ကထုံကပြန်ပွားနေမလဲပေါ့သူတို့အောင်းမေ့နေတာပေါ့ဟိုလေအဲ့တော့ငယ်တုန်းကရင်တောက်မိမိကတရေရဲဆိုပြီးတဲ့ကတော့စူးပါဖြစ်ကြရချွန်းလာပြီးတဲ့ကတော့ပေါ့ဘယ်သူမှလာချွန်ပေးနေတာမလို့ဖြစ်ကြရချွန်းလာတယ်ဒီသဘောမျိုးတွေပဲသူတို့ကောင်းတွေကလည်းငယ်တုန်းကရင်ကိုရင်လေးဘွားတော့ချွန်တက်တယ်ချွန်ထက်လာကြတာသူတို့လေတာနာစိတ်ကလည်းအပြည့်အဲ့လိုလေအဲ့တော့မိဘတွေကငယ်သေးလို့ तू ကအမရဘူးလားဟိုပြောင်းစားသိနေတာကိုမိဘတွေကငယ်သေးလို့ဥပဒေမြင်နေအမျိုးမျိုးအကြောင်းပြဆွဲထားတာပေါ့အဲ့တော့မိဘတွေပြောနေလို့ तू ဖြစ်ချင်နေမဖြစ်တော့ကိုယ်တိုင်ကြွလာတာအဲ့လိုလေအဲ့တော့အမရဘူးလားမင်္ဂလာတိုင်အောင်မတင်သုံးမိတကလားကိုရင်ပြင်းတာသားတွေလိုက်အဲရန်ဖြစ်တော့လေအဘိဓမ္မာအကျော်ဟိုဆရာတို့ဆရာကြီးဦးအောင်ဆိုတာလေဒီဆရာတို့ကြီးနဲ့ရွယ်တူပေါ့ဦးအောင်ကလာကြီးတယ်ပေါ့လေဒီဆရာတော်ကြီးရယ်ထောင်ဟို1208ခုဘွားပေါ့ဥပုံကလည်း1208ခုဘွားပဲဒါပေမဲ့လေဒီက100ဒေါ်လာ
တော်လာလာပြီးတော့ဆက်တည့်ရလားမသိဘူးဘုန်းကြီးတို့ဆရာကြီးဦးမတော်သလင်းလားညောင်တော့ဆရာတော်ရဲ့ပူကြည့်တယ်ညောင်တော့သဘောတည်းမော်လေညောင်တော့ဆရာတော်ရဲ့ဆရာမိုးနောင်ဦးဆရာတော်ကြီးသွားသူခေတူကတော့ထိုက်တော့နာမည်ကြီးတာကိုတကူလေးဘွားတွေသူတို့တို့တွေနောက်ရွှေကျင်ဆရာတော်ရဲ့တပည့်ဖြစ်သွားတဲ့နောက်ပိုင်းထင်ရန်ကဆရာကြီးဦးအောင်ညွန့်ဆိုပြီးတကလားဒီစကိုင်းတော်သီလာရှင်တွေကသူ့ကျေးဇူးတွေသူပဲစတင်ပေးတာအဲ့တော့ငွေကဟိုပိတ်တာနဲ့ချင့်ပြီးတကလားချိန်ပြီးတကလားကြောကြရတာဟိုအဲ့လိုထင်ရန်ကဆရာကြီးဦးအောင်ညွန့်က1900ခုဘွားလေကြီးတို့ဆရာကြီးဦးအောင်တို့တဲ့တနှစ်သူကပူကြည့်တယ်ဟိုရွှေကျင်တိုက်မကြီးရဲ့ဟိုရွှေကျင်ငားတဲ့ချင်းသိကြီးလို့ဆိုထားတာကိုအမတန်ပရိယတ်ဒီချုံချုံထက်ပုံရတယ်ဒါလို့ဒါမဲ့စိတ်ကူးကမှားသွားတော့ဟိုအဲ့တော့လူပေါင်းထွက်ပြီးတဲ့ကလာမင်းဆရာအဖြစ်နဲ့အဲတိုင်းရည်ပြည့်လမ်းညွန်ပြီးတဲ့ကလာအသက်ရှိမဲဆိုပြီးကလာလူထွက်လိုက်တာတီပေါ်မင်းကရှိသေးတာဟိုသူတို့တွေအဲ့တော့နန်းတော်တို့အတုံးလုံးနဲ့ဘာမှမသိသေးခင်လူထွက်လိုက်တော့ဘယ်သူမှလည်းမတိုင်မမလူထွက်လိုက်တော့သူတို့တွေမင်းဆရာမဖြစ်ခင်တီပေါ်မင်းကပါသွားတော့ပြီးရောပေါ့သူတို့တွေအဲ့တော့ဒကိုင်းတော်သီလရှင်တွေကသူကျေးဇူးတွေကိုသမေတော်ကြောင့်တည်သွားတဲ့ဆရာကြီးသီလရှင်ဆရာကြီးဓမ္မရာကြီးဆိုတော့သူ့ရဲ့တပည့်အရင်နေဒီလိုတွေအစာတတ်တဲ့နေရာမှာဒီဆရာတရားငါဆရာကြီးဦးအောင်ရဲ့ကျေးဇူးတွေဦးအောင်ညွန့်ပေါ့လေသူကဦးအောင်ညွန့်ဘုန်းကြီးတို့ကျေးလို့ရှင်ဆရာတော်ဘုရားရဲ့ဆရာကြီးကဦးအောင်ပေါ့အဘိဓမ္မာကျော်ဒါပေမဲ့သူ့ပုံကြီးအောက်ကပါတယ်အဘိဓမ္မာထပါတယ်ဟိုပရော်ဖက်ဆာတယ်အဲ့လိုရေးထားတယ်အဘိဓမ္မာထပရော်ဖက်ဆာအဘိဓမ္မာပါတယ်ပေါ့လေပြုစုတော်တယ်ကြောင့်လည်းအဘိဓမ္မာတခွန်ကျမ်းလေဒီလိုတွေအဲ့တော့အဘိဓမ္မာတခွန်ကျမ်းဟိုအပိတမသွားနိုင်ကြဘူးအဲ့တော့အသက်89မှာအနိစ္စရောက်သွားတာဟိုဘုန်းကြီးတို့ကြိုးလို့ရှင်ဆရာတော်ဘုရားကြီးကလက်စပြီးတော့ဆက်ပြီးတော့လက်စတတ်ရတာဆက်ပြီးတော့လက်စတတ်ရတာဆရာကြီးဦးအောင်ရဲ့ဟိုကိုယ်ကလက်ထောက်ရတဲ့လက်ထောက်စာချကြီးတွေပေါ့ဟိုဘုန်းကြီးတို့ဆရာတော်ကြီးရဲ့သူနဲ့ခက်ပြိုင်ဥဓမ္မပါမိဆိုတာဦးအောင်ရဲ့တူလို့ဆိုတယ်ဘုန်းလို့ဆရာတော်ကြီးတဲ့နှစ်နေကြည့်တာပေါ့သူကသူကလည်းညကတကွန်ကျန်းဆိုတော့မှအစွမ်းပြတော့မှကျန်းတဲ့ဆောင်ရေးသွားသေးတယ်ဒီလိုတွေအဲ့တော့ဆရာတော်ဘုရားကြီးလွန်တော်မူသွားတာ59နှစ်ရှိသွားပြီအဲသူတက်တော်တင်ရမရှိတော့မှသူ့ဆုံးမတွေကဗမာပြည်တဏ္ဍာရီကဒီလတိုးပွားလိုက်တာလေနေရာတိုင်းမဟုတ်ကူရောက်ကုန်တယ်ဒီလိုတွေဒီတစ်ခါရွာလည်းမဟုတ်ချိုးပြောင်ချိုးရမှာဟိုတောက်ပြောင်တော့အောင်မှာဟိုဒီလိုဒီဒီသစ္စာပါဏာကဒီထူးထူးခြားခြားဆရာတော်ဖိတ်ကြတော့မှသစ္စာတရားဆိုခေါင်းကြီးတက်ပြီးကလာနေဘုရောကဒီပဋိသေသံဘတရားဆိုတော့လည်းမထူဘူးဟိုကြအိတ်ကြီးတွေပေါ့ဟောရကောင်းပြောကောင်းမလည်းမသိဘူးပေါ့ဒီလိုဒီအဲ့တော့ကြံ့ကံဖြစ်နေတော့လေဒီဆရာတော်ဖိတ်လဲပဋိသေသံဘတာဒီပဏီဆိုပြီးကလာနေငါသောမှု73မှုတွေပါနေရည်ပြီးကလာအဲ့ဒီအဓိပ္ပာယ်ပြန်နေနဲ့အဲရေးသားသွားတယ်ပေါ့ညောင်လေးပင်တော့ဆရာတော်ကြီးတို့လည်းအဲ့တော့ပဋိသက်ကုံအရသာဆိုပြီးကလာအဲ့လိုကျမ်းတစ်စောင်ပြုတ်သွားတယ်ပေါ့ကျမ်းနာသိမ့်မတွေ့ရဘူးဘုန်းတော်ပထမရွှေချင်းဆရာတော်ဘုရားကြီးနဲ့ရေးသွားတယ်တော့ကြားတာပါပဲဒါမဲ့ရှာလို့မရဘူးစုံစမ်းလို့လည်းမရဘူးဒီလိုတွေအဲ့လိုတွေခက်ခဲရင်းနဲ့ဘုန်းကြီးကမဖြစ်မနေစုံစမ်းလို့ရှာလို့ရတယ်လက်စတဲ့နာဘယ်လိုမှကိုရှာလို့မရဘူးဒီလိုတွေဒီလောက်ရေးတာပဲကျမ်းနာတွေကတော့ဟိုတခြားကျမ်းတွေလာရေးသွားကြတာပေါ့သာသင်သားတွေအတွက်ရေးတဲ့ကျမ်းတွေဒီလိုတွေအမရဘုရားမဟာကံတော်ဆရာကြီးနဲ့ဆရာတော်ကျားရင်စာချဟိုစာသင်သားတွေအတွက်ရေးသွားတဲ့ကျမ်းတွေကပုံများတယ်သူကြတော့ဘာသာတီကာဆိုတော့ခေါင်းကြီးနဲ့ရေးတာပေါ့တင်းကျိုဘာသာတီကာပါတီမောဘာသာတီကာခုတ်ထားစိတ်ကဘာသာတီကာသူကဘာသာတီကာချမ်းပြူဆရာတော်လို့ဆိုတာပေါ့ဖုံးလို့ဆရာတော်ကြီးပြောတော့ဒီအက္ခမပါတိတာဘောဓိစိတ်တွေပါရတာကချမ်းပြူလို့ရတာမဟုတ်ဟောပြောလို့ရတာချမ်းပြူပြီးသေးကတော့ဟောနဲ့ပြောနေလို့ရတာဒီလိုနေသူအက္ခမပါတိတာပွေးပေးလိုက်တဲ့အကြီးချင်း၅မျိုးတည်းမှာဆရာတော်ဖျက်ညင်းညွန့်ညင်းညွန့်နေတာကိုအခုလိုဘောဓိစိတ်ရဖို့တဲ့လျှောက်လွားတွေပါတင်ပြီးတော့ထောက်ခံတာလည်းတင်နေရခင်မဟုတ်ပါဘူးသူတို့အကြီးချင်းရှိသေးအောင်လို့နိုင်ငံတော်ကစုံစမ်းပြီးတော့မှအဲစူးစမ်းပြီးတော့မှဟိုအကြီးချင်းနဲ့ပြည့်မပြည့်ဒီလိုတွေနိုင်ရှင်ပြီးတော့မှပြေးလိုက်တဲ့ပုဂ္ဂိုလ်ပြင့်ပြီးတဲ့ကလာယူသေးသေးပြေးရတာဒီလိုတွေအဲ့တော့ရတဲ့လူရတာဟာဆရာတော်ဘုရားကြီးကလူကျင်တော့ဘယ်လူကျင်မှမလဲပေါ့အဲ့တော့အက္ခမပါဏိတာဘောဓိစိတ်ဆက်ကခံဖို့ရံဝန်ကြဖို့ကြောက်တော့ဆရာတော်ရေမလူကျင်ပါဘူးပြလို့ပြောတယ်လေအဲ့မှာတခါရီကအလျှောက်ကောင်းလို့ပေါ့ဆရာတော်ဘုရားတော့မလူရတာမှန်ပါတယ်ဒ
那么小罗没事的了嘛，小罗走嘛的，这身边帮这边了嘛，再来打那丢人的呀嘛，哎呦，你不会的对的，不会的，不会丢的公丢的个，他们讲一把呀要把的掉了，玩笑家了，俺都是来比较不错，小罗也抓鱼啊鱼啊那个，比如的抓了嘞，那个俺们抓两亩，像我们乌镇人带嘛那个嘞，哦，他妈那边呢，那个嘞，第二他妈的，明天的钱，明天的钱。也搞对面呗，我看那些老家人嘞，这个那些面老，走嘛好家了不？那第二那个第二的嘛，第二路比好家的走嘛的第二的嘛，哎，阳光好第二个，白白色的，白白净的看嘞，哎嘛，可以进去往家路看嘞，满在哪里？走那边个，那边用表里哪里？地干地的，地干灰的，这路都来就嘞，这边乌达毛路盖的盖的几多嘛，每天在那俺俺都阿老那多白挂都表的多，哦。Logi itu dia, dah bebe cai bangun lembu. Tuduh si orang biar macam tau banyak orang. Nau hari macam condong cai dong, oh, ku cawat aji cai bo, cawat aji piai cai ma, dia orang mau jiji dia cawat aji. Hari tu ada cai ma dia jual bila la, ada over ada cimia dia, tangan dia kau tu, hari macam bohong la la. Lo ya mau ngaya, tadi na ya mau ngaya jodoh, over la bila, tangan dia kau tu jambo, lo tangan dia kau tu ya dia bayi. Ini darah kalau, ini cewa kalau, tu mian makau nak biuran biuran, di luar mana biuha, di luar mana biuha, di dalam ni tak mahu, tak nak kau, eh luri, eh luri, hobi semua lah, eh tetap waro ni tu luji, bungji darah kalau, ni ni bungji tu lupa, tu luri, eh cawat aji, piai aji siaroji ada, siaroji, zaman ni ada belu sudah lah, oh, aje mah barai, jadi bermah bima, tanah jodoh, cewa sahun jadi bungku dah ha. Eh, tapi lo cikgu kena siapa ni mele? Tapi cuajen lo cuajen lo mampu dah ber. Tapi lo tu si masa ni tapi dah bule, bukuri nyari tu lah aku, tidak bubo. Tapi lo ni, elo cido ngedo mau, tu dekat dah walau jadi cuina siapa biasa, cuina siapa biasa, cawan yang ada ngau bahu, punu siapa cawan yang cawat itu kuat lo, cawan yang cawat lo kuat lo, punu dah walau ngah tengah yau kata, cuina siapa biasa pun mau yau deka, tu kurai mesti dah ber. Ayo mas, cuma nak cerita ini tu, kuda lebih jadi deh. Belum ni, pemilu ni lah, oh, pe, panuk tu leh deh. Tapi kalau macam cima udah apa, biarlo. Ela kena dura tu deh. Periadi down, periadi orang macam ni normal biarlo. Wibat nak dura, adu balai biarlo, pemnya jodoh. Pe ni adu tu leh deh. Mau siapa pe, uban ini deh, adu balai biarlo. Belum ni, go. Eh, ni, mau siapa tu lu biar orang ni deh. Mau siapa tu leh siapa, dulu pada nahlion. Adop jodoh tu ada buku duji ni, mahu siapa siwa ya, punya seliwa ya, tu si mana tu apa petang dia tu, petang dia tu, petang siapa dori ni, terluri. Elo, cina siapa beri korai memang dah go, oh, cijin abian siapa beri dibet, zatena dibet ni lema, tu le wahdu le bahme, tu le bo wahji le bahme, wahai le ram nyalu pi mabo, terluri. Elo, peribadi peribadi, amna jiu nyale siapa beri. Kau beri beri lah, kemarau jodoh pemilu jitu mian dia, dah ledu di bo, terlu di be, elo, pakau mian dong, transang bila lah, siapa pun mesti dia nama, siapa pun guru dah, siapa pun gongding om, nyomai om pemilu tu lah, selebih bila lah, dah om jodoh macam jatuh mana, dah nak selebih jatuh mana, bo, terlu di, dah mau pemilu ah, siapa pun ya, dia awak, lili pemilu, lili nenek, terlu di kuda lah, kau homer dah dah nene. Poro bawa dana, elo, objek dia jodoh, poro betina awam lembu. Siapa objek gombeng, nyombe objek dia, objek si dana, tu lembu. Elo ni, dalam pemilu, air kangen dia dan tarik. Ngah jang biar, ngah halu biar, ngah hong biar, ni apa jalo? Siapa objek gombeng, tiang kamu ha? Oh, dalam teri tak hore. Nampu tu mah, macam tiang macam awam pemilu hore, bo. Kau ni bama mabat dede, oh, nengah ini jang ni bo, tanda tu teh mahu bo. Terus ni, macam ni macam ni dia macam ni dia bu. Terus ni, nombor dia mahu bu. Dari ka, kau dia nang jauh mah, oh, mado nang sepi ni ni ham ni uli. Terus ni, dah mau, emudan terikat ada bu. Peuban ini dia mana, uban ini dia abjai ni le, peuban ini dia mana tiga ini mahu bu. Siapa lagi korang gua mah, betul mah tiga korang mah, mado ya bu. Siapa lagi dia tiga kami lama, aku kena lagu, penuh le di dalam ni. Kau ada betul, betul uban ini zaman tiga ini mahu. Kau dah tiga ini sama, eh, hok, biokan ni ada. Kau,
အတဏီရလည်းပဲဆရာတော်ဘုရားကြီးစိတ်စိမ့်တိုင်းထားလို့တော့ဝေးပါသေးရဲ့ဒီတလုံးလေးပဲပါဘူးတဲ့မင်းတို့လေအဲ့ဒါလေတက်တက်စင်အောင်နန်းနေရမှားနေတာကိုမချူမပွားအငိမ့်ထားတယ်လုံးသမားဒုက္ခတယ်စိတ်စိမ့်တိုင်းထားတယ်ပုရုသင်စိတ်ဆိုတော့ကမကောင်းတဲ့ဘက်မှာမွေးလျော်တဲ့စိတ်ကြီးကိုတိတိုင်းထားရင်အပယ်လေးပါယောဂတော်မှာပေါ့မင်းတို့လေအဲ့လောက်ကြတော့ဆရာတော်ဘုရားကြီးရိတ်စားမိတယ်ကျင်းလို့တော်တော်ပြစ်ပြစ်နေတယ်ဘာမှမဝေးပါဘူးစိတ်စိမ့်တိုင်းထားတော့ဝေးပါသေးရဲ့ဒါတော့ပဲပြပါတယ်မင်းတို့လေစိတ်ဆိုတာကဒီတိုင်းထားလို့မရတာပဲမျက်စိတိမ်မိလေးရတဲ့ပြန်ပါခရီးတင်းတင်းတော့ဖြစ်လိုက်ပြလိုက်ဥပတိပင်သုံးညသုံးညရှိနေကြကြီးကိုဘယ်လိုလဲတော့ဒီတိုင်းနေထားလို့ရမလဲပေါ့သူတို့အကြောင်းပြချက်ကလောဘဖြစ်ကြအာယုန်နဲ့တွေ့မှလောဘလောဘသိဖြစ်တာတဲ့ဒေါသဖြစ်ကြအာယုန်နဲ့တွေ့မှဒေါသသိဖြစ်တာတဲ့အဲ့လောဘဖြစ်ကြအာယုန်နဲ့မတွေ့ခင်တော့စိတ်ကလေးဘယ်လိုနေလဲဖြူနေတယ်အဲ့အဲ့တိုင်းထားလိုက်တယ်လိုရလိုက်တာနော်ဟိုခွက်ကလေးတခါတည်းဒီညမနေနဲ့ဒီညထားဒီညနေလို့ဟုတ်ပြောင်းထားပြီထားလို့ရပြီတဲ့ရတဲ့သဘောမျိုးပေါ့ဒီလိုညညမှာပါတဲ့ဒူဘိန်းကြိုက်တယ်ပေါ့ဘာမှလုပ်စရာမလိုဘဲနဲ့နှိပ်ပါရနှိပ်ပါကိုတိယုံနဲ့ရောက်နေဘွားလာတော့အားထုတ်စရာမလိုဘဲနဲ့အညောင်းညာခံစရာမလိုဘဲနဲ့ရနေတယ်ဆိုတော့ကြိုက်တာပေါ့တက်တာဟိုတက်တာလည်းလမ်းနေကြိုက်ရတာဟိုအမှန်တော့သူ့ဇိမြင့်ကဝူဝူဆရာတော်ပြည့်ကိုအရွက်တိုက်တော့ငော့ပြတော့ဆန့်ကျင်မယ်ဟောတာတောင်းရရှိဘက်ကဟိုဝူဝူဆရာတော်ကြီးဟိုရှိုးကြိုက်ကြီးတွေကတောက်ထိတ်ကသူတို့ကိုဘုရားဆရာတော်ရဲ့သူ့စီမံလည်းမအားထုတ်ကြပြအားထုတ်ကြပြအားထုတ်ဟိုရှိသူမဲ့သူဇောဝိရိယတွေဘယ်နေရာတော့အုံချမလဲပြဘယ်လိုနေသုံးမလေးတာကိုအဲ့ဒါတော့ဆန့်ကျင်ပြီလို့ကအားထုတ်စရာမလိုဘူးတည်ုံနဲ့နေပန်းရောက်တဲ့ဘယ်လိုလေးအဲ့ဒါဟိုတင်းညို့တည်ုံဦးနေမဲ့တွင်သူတို့ငါးပါးမောက်တာပဲအဲ့တော့ဟိုကစိတ်တွေစိတ်တွေတွေဝေပန်းပန်းချပြီကလားဘယ်စိတ်ကိုဒီတိုင်းထားမှာပါလဲပြမေးတော့သူတို့ဖြေရတယ်မရှိဘူးသူတို့ဒီတောင်ဝိသိစရာတစ်ဖြစ်နေ1342ခုနိုင်ငံတော်တန်ခါနာကအစင်းနေနေပေါ်လာတဲ့ခါမှာဝိသိစရာတစ်ဖြစ်နေချရွာတာအားမလုံးလုံးချပြရတာသူတို့အကြီးကဲဟောဝိနိဒချရတဲ့အကြီးကဲဆရာတော်ကြီးခရမ်းကိုင်ကုန်ပရိယတ်ဣစာတင်တဲ့ကအကြီးကဲဆရာတော်ကြီးပေါ့ဆရာတော်ဘေးဥဒ္ဒတနာတယ်မဟုတ်ဘူးဆရာတော်ဘေးနဲ့တက်တူရွယ်တူပေါ့ဟိုတော့တိတ်ခါတော့ဟိုလလောက်များငယ်မလားမသိဘူးပေါ့သူရဲ့သုံးသက်ချက်နဲ့ကောက်ချက်ထဲမှာအချက်15ချက်ဘုရားဟောတာဒါလို့သူတို့ဝါလာဒါလို့တစ်ချက်ချင်းကိုနိုင်ရှင်းပြတာ15ချက်ဒါလို့ဒီအဲ့ဒီမှာသုံးဖြတ်ချက်မှချခင်မှာဩဝါဒလေးပေးသေးတယ်အဲ့ဩဝါဒထဲမှာဘုန်းကြီးတဲ့အတော်ဂိယုဏထာတော်မှာဒီကြောက်သင်းဘောဝါဒကိုအထမလို့မတုံ့ရင်လို့ဘုရားအဆုံးမနဲ့တစ်ချက်တလေများညီညွတ်လို့ညီညွတ်ကြအတတ်နေတော့မေတ္တာရှိထားတော့တိုက်ဆိုင်ကြည့်တယ်တဲ့တစ်ချက်မှာကိုညီညွတ်အောင်တိုက်ဆိုင်လို့မရလို့ဖျားမျက်နှာတော့ကြည့်ပြီးတော့တာနာတော့မျက်နှာတော့ပါနာမျက်နှာကြည့်ပြီးကလားအာရမလို့မချရင်ညာလို့အာပနာအာရမလို့ခြားရရတယ်အဲ့လိုဩဝါဒတွေပေးထားတာရှိသေးတယ်ဒီလိုတွေဒါမှမဟုတ်ဆရာအရေးကြီးတယ်ဆရာမပြီးမသိဘူးအမိုးယောဂီတွေတော့ဘာမှသိနေတာမလို့ပေါ့တိုးတော့ဆရာတို့ဘုရားကြီးတော့မမားလာသေးကြိုင်းပေါ့အခုတပည့်သားမြေတွေကြတော့မဟုတ်နာမည်ကဟောရင်လို့ဟောနေကြတာလေအများကြီးဟိုသူတို့တွေသူတို့လက်ကွာသီးသီးရွေးချယ်တာပေါ့လိုသေးတာကိုအဲ့တော့သူတို့ကောင်းတန်းတယ်ဆိုတာကသူတို့ကအပြစ်ပြောပြီးကလာကိုတက်လန်းကိုမထွင်ကောင်းမှုပေါ့အမတားအောင်တန်းကြတဲ့စိတ်ထားမျိုးတွေပေါ့သူတို့လို့ရမျိုးအတန်းနဲ့ရှောင်ရတယ်တစ်ဖက်သူတစ်ဖက်တော့ဟိုအပြိုင်ကိုအပြိုင်ပုဂ္ဂိုလ်ကိုနှိမ့်ချပြီးတကားလားသူတို့တွေကိုတက်လန်းရှာတဲ့နေ့ပေါ့ဖះမန္တာဆက်သုတ်တယ်ပေါ့အတုကန္တနာပရဝါမနလို့ခေါ်တယ်အတုကံကနာလားဥပမရှိတဲ့ဂုံကိုဖော်ကျူးတယ်ပေါ့ပြရပါမလားသူများသူများကိုနှိပ်ကွက်တယ်ပေါ့ဒီလိုတွေမာယာသာထိရတယ်ရုံးနေတယ်ပေါ့မာယာဆိုတာကိုယ်ရှိတဲ့အပြစ်ကိုဟိုလျှို့ဝှက်ထားတာပေါ့ဖုံးကွယ်ထားတာပေါ့တာထိရဆိုတာမရှိတဲ့ဂုံကိုဖော်ထုတ်တာပေါ့ဒီလိုတွေဒီခေတ်ကြီးကဒါမျိုးတွေများလာတယ်အလိုဆိုးတွေကဟိုကိုယ်ကိုမဆုံးမနိုင်ဘူးအလိုဆိုးတွေကများလာတာကိုဘုံကြီးခြင်းနဲ့တပ်ပေါ်ခြင်းနဲ့ဒီလိုတွေအတိုင်းမကြီးကျယ်ခြင်းနဲ့တကားရမှာအချွေရံနဲ့များခြင်းနဲ့ဒီလိုတွေကြောကြကြဖြစ်ခြင်းနဲ့ဒီလိုတွေကဟောပုတော့ဆရာတော်ဖြိတ်ဆုံးမှာလေခါတဲ့ဟိုပုထုဇဉ်ကပုထုဇဉ်ဒီပေါ်မှာပဲတဲ့အရိယာသိမဖြစ်နိုင်ဘူးတဲ့ဒီလိုတွေယဟန်နဲ့ဘာထုမလဲပုထုဇဉ်တွေပဲခုံးလို့ခြင်းတာပဲယာထုလို့ခြင်းတာပဲကြောကြခြင်းတာပဲဒီလိုတွေအဲ့တော့နာမည်ကြီးခြင်းတာပဲနတ်တပါပေါ်ခြင်းတာပဲဒီလိုတွေအဲ့တော့ရှေ့ကနေလောလောလောနဲ့ပေါ်လို့ခြင်းတာပေါ့သူတို့တွေအဲ့တော့ဘုန်းကြီးတွေကြောခံရဲကတမျိုးဖြစ်နေတယ်။သူများအထင်သေးမှမစိုးရင်ပါဘူး။အများအထင်သေးခံရတယ်ကိုယ့်လိုတွင်ကျဲတည်လေးပေါ့။ဒီလိုငကိုလုံးကဟောကြည့်ပြောရင်လို့ဆရာတော်တဆု
ဆရာတော်ကြီးတပည့်ဖြစ်နေဟိုမိမ့်မိန်ကြီးတကလည်းဟောပြဆုံးမှာသူများတစ်သက်နေရင်လို့မဟုတ်လားတော့မှမဟုတ်တာကိုအာထုတ်ချင်လို့အာထုတ်လို့လွတ်လွတ်ကျွတ်အာထုတ်လို့တဲ့ရည်ရွယ်ချက်နဲ့ဟောလာတာခုမှမနေသားလို့ဟိုဆရာတော်ဖျက်ကြီးကျေးဇူးလည်းဆက်ရင်းနေပေါ့အဲ့လိုကိုကလည်းဟောရပြောတတ်တဲ့ပါရမီတွေကပါလာတာကိုသူတို့တွေအဲ့တော့ပါရမီရှိရတာနဲ့ဟိုလေဒီဆရာတော်ဖျက်ဆုံးမှာလို့ပေါ့လေစွန့်နေတဲ့ပုံကိုဖြစ်ပါလာတာနဲ့အများကြီးကိုကတိတဲတရားတစ်လုံးတစ်ပါးတော့မဟောမကြပါဘူးဆိုလဲဂယုဏကင်းမဲ့လို့ကြားတယ်တဲ့ဒါတစ်ချက်နောက်ကအများကြီးအလေးပေးပြကတိတရားတော့ဟောချဆုံးမနေပြန်လဲကိုကြီးနှောင်းနေပြန်ရောတဲ့ဘယ်လိုလေးဘုန်းကြီးတို့ကဟောရင်အာထုအာထုရင်ဟောဘယ်လိုလုပ်နေရလားဆရာတော်ဖေးလဲဒီလမ်းစဉ်တော့သွားတာပါပဲငါလဲဒီလမ်းစဉ်နဲ့နိုင်ရမှာပါပဲဆိုပြီးတော့လုပ်နေရတာကိုသူ့ဆိုညာညာတော့ဆရာတော်ဖေးတို့ဘုန်းကြီးခြေပြားမှာမမီတော့သားကြီးပဲဒါမှဘုန်းကြီးကိုကိုရတမေးတိုင်းကိုောင်းကိုောင်းအာထုအာထုဖြစ်နေတာဟိုအထင်ကြီးခံရတော့မဟုတ်ပါဘူးကဲဒီနေ့တရားနေကုန်ချုပ်ရဲချုပ်ဝမ်းမယ်နေဒီလိုတွေသမိသားတွေပြောနေလို့မပြီးသေးဘူးပြောကြအောင်ဆိုပန်ထောပမတေသနာနောက်ဆုံးအဲ့တော့နေကုန်ချုပ်ရမှာဥပမာ၉မျိုးနော်ခရီးနဲ့မလိမ်မားတဲ့ပုဂ္ဂိုလ်ဘယ်သူလဲဘုဒ္ဓသင်နေဘုဒ္ဓသင်နေအဲ့တော့လူပုထုဇဉ်ယဟန်ပုထုဇဉ်နတ်ပုထုဇဉ်ဗြဟ္မာပုထုဇဉ်အကုန်လုံးပါတယ်ခရင်းနဲ့မလိမ္မာတဲ့ပုဂ္ဂိုလ်တွေအိုဘေးရှိတဲ့နေရာမှမသိရောက်သွားလိုက်ကြပဲနားတဲ့နားဘေးတည်းရှိလို့ရှိမှမသိရောက်သွားလိုက်ကြပဲတေတွင်းတွေတေတွင်းကြောင့်တည်းရှိလို့ရှိမှမသိခုံချကြကြတာပဲခရင်းနဲ့မှမလိမ္မာပဲကိုအပယ်လေးပါလေခါတဲ့နိမောမသိတဲ့နဲ့နိမောနဲ့နားမလို့မသိမင်းအဲ့တော့မသိပြန်လို့လေသွားခဲ့ကြပြန်တာပဲဒီလိုခရင်းနဲ့လုံးလုံးမလိမ္မာခဲ့ကြတာခရင်းနဲ့လိမ္မာတဲ့ပုဂ္ဂိုလ်ကဖျားပွန်လာလို့ဘောဖျားကမပွန်လာလို့ရင်တတဝါတွေကိုကျုံနေရင်လည်းနေရမှာပေါ့ဒီလိုတွေအပဲလေးပါအမြဲတမ်းအင်္ဂါတော့အနေချာချာမပုပ်ပူရီးတယ်ပဲဘယ်သူမှကြည်ကြည်သာမရှိသေးဘူးတော့အထက်ဘဝတည်းရောမြန်မာပြည်တောင်တက်နေပြီးတော့မှရုံညံ့နေကြတဲ့အပဲလေးပုံမှာအများကြီးတကားလဲကမ္ဘာချက်နေကြကြတာခီးနံမလိမ်မလဲတော့ဘလောက်ပေါ်လွင်နေသလဲပေါ့ဒီလိုတွေခီးနေကြောင်းခီးနေကြောင်းဝိသိကိတာပေါ့ဒီလိုတွေအဲ့တော့ပိုက်မင်းချာချာပြက်ပြက်သားသားဒါခကြီးကောင်းမဲ့ဒါခကြီးဆိုပဲမခွဲကြနိုင်တာပေါ့ဒီလိုတွေအဲ့တော့ရှေ့တလန်းလို့နောက်နလားဆုပ်ဆိုတဲ့ပုံစံမျိုးတွေဒီလိုတွေဝီစီကိတ္တရဲ့နာမည်လို့အောက်မိတာပါလက်ဝဲသနာဆိုတော့ဒါတမှုရတ္တိသာလာမှာပဲလောကီလာမှာပဲလက်ရလန်းဆိုတော့မက္ခတ္တိသာဖြစ်တဲ့ဝိပဿနာလာမှာပဲဒီလိုတွေအဲ့တော့မျိုးဝိပဿနာလာနဲ့သွားလဲတော့ဘာတွေ့ရတယ်လဲဆိုတော့ဟိုတော့ဟိုကြီးပေါ့တော့ကြအဝိဒါအဲ့တော့အပုံနဲ့အပိတ်နဲ့အကားနဲ့အတာနဲ့အစီနဲ့ဒါလို့အဲ့ဒီအတားအသင့်လုံအောင်သွားနိုင်မှာတော့လေဟိုအဲဒီအနောက်ချက်တွေဘွညုံအိုင်းကြီးပေါ့ဘွညုံရဲ့ကာမဂုဏ်နှောက်ချက်တွေပေါ့ကာမဂုဏ်နှောက်ချက်ချင်းခံရလို့ခမဲကျူတွေကသူတို့ကဟိုမသူတော်ဘေးတင့်ပြီးတော့မှသူတော်ကောင်းတရားနဲ့ဝေထိုက်တော့ဝေနေရသည်လားအကုန်လုံးသူတော်ကောင်းဖြစ်ချင်းလို့သူတော်ကောင်းတရားပေါ်လာရောက်အထုတ်နေရတဲ့ပုံကိုယ်တွေပဲဒါမှသူတော်ကောင်းဂုံတွေညှို့မြောင်ပျက်စီးတတ်တဲ့ကိတ္တိသားတွေဝေးမြူပြီးနာကာမဂုဏ်တရားတွေကာမဂုဏ်လိုက်သားတွေကိတ္တိသားတွေကတောထားလေလေကလေးသားတွေတော်ထားတယ်သူတော်ကောင်းမဖြစ်ဖို့အတွက်အเจ้าတွေကပြည်တုံလို့လုံလောက်လေလေဒီလိုတွေအဲ့တော့ကာမဂုဏ်တရားကာမဂုဏ်တရားတရားဆိုတာကိတ္တိသာအမတန်ပွားသီးသီးတဲ့အမျိုးတွေပြပုံခဲရထောင်းထုံးထားတာဟိုပြပုံနဲ့ကိုခဲပြစ်ချက်နဲ့ထောင်းနဲ့ထားတာသလိုပေါ့ကိတ္တိသာအာယုံကာမဂုဏ်နဲ့တွားခုံချလိုက်ပါလားကိတ္တိသာထောင်းနဲ့ပေါ့ကိတ္တိသာထောင်းနဲ့ကံတရားလက်ခံရတော့အများကြီးမြောက်သွားမှာပေါ့အပေဒီဘကဘလို့လုတ်တဲ့ဆီမလဲပေါ့ဒါသူတော်ကောင်းဖြစ်ကျင်တဲ့ပုံကိုမှရင်တော်ကောင်းလဲလိုက်စားတဲ့ပုံကဒီလမ်းနေရဒါတဲ့ရှောင်ရမယ်မျိုးတွေပေါ့မရှောင်နဲ့သူတို့နေကိုပဲကိုဂျုံနေရမှာပေါ့ခုမရှောင်နဲ့သူတို့တာတဲ့များတယ်ကိုဂျုံနေလို့နေမှာမသိခရင်းနဲ့ဘလောက်မလိမ်ပါပဲလဲဆိုတာသူတို့ဟောပြောဆုံးမှတဲ့ပုံကိုတင်ရှားရင်းနေနေတဲ့ဗုဒ္ဓဘာသာဗမာပြည်မှာတောင်းမှဗုဒ္ဓဘာသာလူမျိုးတွေမှာတောင်းမှကာမဂုဏ်လိုက်စားလို့မှမဝနိုင်ကြပဲပဲဟိုကြက်ကြက်ချမ်းသာတဲ့ကာမဂုဏ်လိုက်စားလေးလေးကြက်ကြက်ချမ်းသာတဲ့ကာမဂုဏ်လိုက်စားလေးလေးဒီလိုဒီဓမ္မလောကသကားကဆင်းရဲတဲ့တံလူတန်းခံနဲ့ချမ်းသာတဲ့တံမခံနိုင်ဘူးဆိုတာဒီလိုဒီအဲ့တော့ဘုန်းကြီးတို့တပည့်သားမိခိုက်နေတဲ့ကြောက်စစ်သမားလေးတယောက်ဟိုကြောက်ဘုန်းကြီးနာကကြောက်စိတ်သူ့လက်ရာလေးပေါ့ကြောက်စိတ်ဟိုဒီအောင်တော်မူလေးညံတော်သုံးပေလေးတက်ပေတာကိုလက်ရာကောင်းတာကိုဟိုကြောက်စိတ်ဖျားတဲ့ကားကရောက်လာပြီးတော့ဘုန်းကြီးကြောင်းလေးပေါ့ရောက်လာပြီးတော့မှအဲ့ဒီလက်ရာလေးမျိုးတော့သဘောကျသွားတော့ပေါ့ဆရာတော်ဒါပဲခိုက်နာလဲဘုရုခိုက်နာလဲအေးကြောက်စိတ်ဘုမှုတော်ဘုမှုသွားတော့မဟုတ်ဘူးရိုးရိုးကြောက်စစ်သမားပဲထမင်းလက်ရကောင်းနေတမင်းဒီဘက်တော့လိမ့်စားလေးပေးပါဖုန်းနံပါတ်ပေးပါဆိုပေးလိုက်တော့ဗောအဲ့မှာလှုပ်လာတော့အလုပ်တရားကြောက်စင်းပြတဲ့သူလုံးသူ့ပဲလှုပ်လာတာကို
ဲ့ဒီရုပ်ဘွားတွေဆင်းရဲတွေအကုန်သူ့လျာတယ်ဘယ်လိုလဲအဲ့တော့လူကချမ်းသာသွားပြီပေါ့ငကုန်နဲ့တည်းအများကြီးချမ်းသာသွားပြီပေါ့ငကချီရငါးရနဲ့ဘုန်းကြီးတို့ကြိုးစုံကိုခဏထုတ်နေတဲ့လူကိုအဲ့လိုဖြစ်တော့ဘာဖြစ်လဲဘီယာဖြစ်လာတယ်အဲဘီယာတိုင်းကမခွာနိုင်တော့ဖြစ်လာတယ်အောက်ခြေလွတ်လာတာပေါ့လေအငယ်တွေနောက်နေဖြစ်လာတယ်ဘယ်လိုလဲအခုကျတော့ဒုံရင်ဒုံရင်တိုင်းပြန်ဖြစ်သွားပြီပေါ့ဘုန်းကြီးတွေအလုံးမရတော့ဘူးလေပထမကြောက်တာတွေသူနဲ့လုံနေတယ်ဘယ်လိုစိတ်တမ်းမကြဘူးပေါ့ဟိုဒီနေ့ကြီးဆုံးကြောက်တာကြီးပဲကြီးပေါ့ကြီးဆုံးသမားကြီးဆုံးဘုရားကြောက်တာသမားပဲဒီဘုန်းကြီးသူလူတဲ့ဈေးကိုမစစ်မပင်ပြေးနေတာတော်ကသူလုံးရတယ်ဟိုကြောက်ပြားကအပေါ်ကအနာကြီးနဲ့အခုဖေးกว่าတော့ပေါ်လိုက်ပေါ်လာပြီဒါအင်းမြင်နေဘုန်းကြီးကဘယ်လိုလို့စိတ်ချမ်းသာနိုင်မလဲပို့ဘယ်လိုလဲအဲ့တော့တော့ကြောက်တာလည်းထွင်းလို့ရေးရေးဆင်းမပြေတော့သူနဲ့ဆက်ပြလိုက်ရတာပို့ဘုန်းကြီးကအနစ်နာခံတော့ဖျက်တာပါဘယ်လိုလဲသူတည်တင်းတင်းကားတယ်တော့အဲဒါဝင်နေပဲကဲဝင်ရင်ဝင်မဲ့သေးတော့ဆိုမှအဲ့လိုဖျက်လိုက်ရတာအခုလူကကြတော့တော်လိုက်တာမှသူ့လူကလေးတည်းတော်မှတော်ဘယ်လိုလဲအဲတိုးတိုးတိတ်တိတ်သိသိငင်းငင်းတို့လေအဲ့တော့ဝါနာဘာလို့တချင်းသူတို့အော်ဟစ်မစိုးဘူးပေါ့ဒီလိုလေအဲ့တော့ကိုနဲ့မတားနဲ့လုပ်တယ်အခုဒုံရင်တို့နဲ့ကြက်တဲ့ကြက်တဲ့တိုင်ပြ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 စ်သွားပြီပေါ့ဒီလိုလေနောက်ဟိုပယံဆရာလေးပေါ့ဒီကာနာကုတက်တွေပါလေသူလို့သူသွတ်လဲရတယ်ပေါ့ဖယားစီတွေလည်းသူသူပဲနောက်ဆုံးလုပ်ရတာပေါ့ဒီလိုလေအဲ့တော့ဟိုပညာလေးကတော်တော့ဟိုနည်းနည်းလေးအဆင်ပြေတယ်လေတုံတက်တိုက်တယ်မှာဖြစ်တယ်ဖြစ်လာတယ်ပေါ့ဟိုအချက်ကပါကားတွေပါနဲ့ဖြစ်လာတယ်ပေါ့အဲအငယ်နောက်တွေပါလေပေါ်လာကြတာပေါ့အခုလင်းများကွဲသွားပြီပေါ့သူဆင်းပြီးတော့မှဟိုဘကိုးတန်းနဲ့ကြောက်တကားလာပါလုံနေရပြီပေါ့ဒီလိုလေးဒါမို့ကာမဂုဏ်အာယုန်လေးဓာတ်တွေခုံမင်းနေရင်ကိုယူနေကြပုံပဲကိုယူနေခံပြီးတော့လည်းမိုက်တုံးကြီးနေကြတော့ကျုံးပဲတော့သူများလည်းသုံးမတာလွယ်တော့ကိုယ့်ကိုယ်သုံးမဖို့ရခင်းနေတာဟိုတော့ဘုရားကိုယ်တော်များအတ္တဤကိရဒုရမောသာအတ္တဤအတ္တဧဝမိမိကိုယ်သူသည်သာတင်တော်မောင်ကြီးရသူတို့ဘာတယ်ပုံလုံးတက်ရသုံးမခဲ့တယ်ဟောဒီဖြစ်ကြီးဘုရားဟောတာလားသူများသုံးမတာလွယ်တယ်အဲ့ကိုကိုကြသုံးမနိုင်ခဲ့တယ်ပေါ့အဲ့လိုဟိုလိုလက်စင်ကြီးပြီဒီလိုလက်စင်ကြီးပြီနဲ့အဲ့သူတို့ကောင်မသူတော်ပေးတဲ့အောင်သူတို့ကောင်တရားရှောင်ပြီးတဲ့ကလာမသူတော်အလုပ်တွေရတော့ကလာခုံမင်ရတာကိုပုထုဇဉ်ဆိုတော့တော့မကောင်းတဲ့ဘက်မှာမွေးတော်တဲ့ပုထုဇဉ်တွေတော့ပုထုဇဉ်ဘုရားလားပါရနေလို့ရမကောင်းတဲ့ဘက်စကောင်းတဲ့စိတ်နဲ့မကောင်းတဲ့စိတ်မကောင်းတဲ့စိတ်ကအများဆုံးပဲမကောင်းတဲ့စိတ်ကများတော့စိတ်တင်တာနိယတိတော့စိတ်ဆောင်ရာတတ္တဝါကပါနေကြတာကိုအဲမကောင်းတဲ့စိတ်ဆောင်ကတော့ပါနေရမယ်အပေလေးဘက်ကဘလို့တက်เสียမြင်တော့မလဲပေါ့ဒီလိုလေးအဲ့ဒါကိုကိုအနေမုန်းခံပြီးကလာမလိုက်စားတဲ့အာရုံနဲ့နေမုန်းခံမလိုက်စားကြပါနဲ့အသက်တန်းနဲ့ဘာမှဆူလောက်တာမဟုတ်ဘူးဟိုနတ်တို့အရေးအတွက်နဲ့ဆိုရင်သူတို့မျက်စိတိမြင်လျှက်တစ်ပြက်စားလောက်ရှိတာမရေတဲ့နဲ့ဆိုပို့တော့မှစားတောင်းစားဖွဲ့ကြတော့မလို့တော့ပေါ့ဒီလိုလေးအဲ့တော့ဘွဲ့ညောအိုင်ဘွဲ့ညောကာမဂုဏ်ရဲ့နာမည်အာယုံကငါ့ဘာကာမဂုဏ်တရားရဲ့နာမည်ခုအဲ့ဒါကိုလွန်မြန်တော့တော့အုပ်ကြီးပေါ့အဲကြောက်ကပားကြီးပေါ့ဒေါသဒေါသကြောက်ကပားကြီးอ่ะအဲ့တော့အဲဒေါသကိလေသာသိုးအောင်လို့လည်းခင်ဗျားတို့ရှင်းပြခဲ့ပြီပဲအဲဒီဒေါသတွေတော့ကြောက်ကပားကြီးရတယ်အံရီတွေဖေးတွေအမှန်များတယ်ပေါ့ဘယ်လိုလဲအဲဒီအရကိုရှောင်နေပါမှာပြန်မျိုးညီညာတာရတဲ့လွင်မြင်ကိုရောက်မှာအဲ့လွင်မြင်ကတော့နိဗ္ဗာန်ဒီနေ့နိဗ္ဗာန်ဟောရမှာဒါလို့ဒီအဲ့တော့ဘုရားဘာသာအလိုချင်ဆုံးကတော့နိဗ္ဗာန်နေရာကအထွတ်တင်တယ်လည်းနိဗ္ဗာန်ပဲသူ့နိဗ္ဗာန်ကိုကြာကြာနာနားလေတဲ့တာလာတွင်းကဘုရားဘာသာကရှားတယ်ဒါမို့ပဋိသတ်ကမှတိမတရားသိတယ်တရားသိမှဘုရားသိတယ်ဆိုပြီးတကယ်လို့ပဋိသတ်ကမှတိမနိဗ္ဗာန်သိနိုင်တာဒါလို့ဒီပဋိသတ်ကမှတိမဒိဋ္ဌိပြုတ်တာဒိဋ္ဌိပြုတ်မှနိဗ္ဗာန်သိတာတော်နိဗ္ဗာန်ကြီးရဲ့ဒိဋ္ဌိပြုတ်ပါမှာဒိဋ္ဌိပြုတ်ရင်ပဋိသေသုံးပါးတရားနားလေပါမှာတော့ပဋိသေသုံးပါးတရားမှမသိပါဘူးဆိုလို့ရင်နိဗ္ဗာန်ရန်တောင်းမှန်းတောင်းမယ်ဒီလိုတွေပြောတာကြတဲ့ကောင်းတဲ့သူလို့တောင်းနေရတာကိုခဏကြည့်လို့ကိုယ်တိုင်ပြန်ပြန်သိကြကြည့်ဒီတရားသိတရားမှလည်းမတွေ့ရင်မတွေ့သေးခါကာလတုန်းကဟိုဤကုသိုလ်အကျိုးအကြောင်းအကြောင်းအကြောင်းနိဗ္ဗာန်မြင်ပြီတကြလူသိတဲ့နာသိတဲ့ဒါတွေတောင်းမရတာပဲအရှင်သမားတွေလည်းဒီတိုင်းပဲသင်ပေးတာကိုဘုန်းတော်ဒီတရားတော်တော်လိုက်သားနေပြီလူကြောင်တယ်ပေါ့ရမ်းတော့မဖြစ်သေးဘူးပေါ့ဆရာတူလုတ်ပြီးကလာဟိုရင်လိုက်ဟိုဒီနဲ့ဟောခေါ်နေချင်းပေါ့ရက်ွက်နေရင်ဖုံကြောင်တကွာဟိုအလှပါလေရင်သက်ချပေးနေလိုက်တာဒီလိုတွေနှိပ်ပန်းများမီစက်ကြနှစ်ပြည်နှစ်ရွာတစ်ထောက်နားရွေ့တယ်ဟိုကလည်းသဘောကျတာပေါ့ဒီလိုတွေအဲ့တော့ဘုန်းတော်သစ္စာမျက်လုံးနဲ့ကြည့်တော့မင်းဒူလူအိုနာသေးတော့ငါတွေ့နေရပြီငါအားမရသေးဘူးမင်းနတ်လူအိုနာသေးတယ်ငါမြင်ရင်သေးလို့ပြောပြီးတကယ်သူတောင်သစ္စာမသိတာတော်တော်ကြောက်ဖို့ကောင်းတယ်
အဲ့တော့ရှေ့ကလည်းအကန့်ပေါ့နောက်ကလည်းဒုဆွဲပေါ့အကန့်တော့လည်းတော့ဒုဆွဲလိုက်တော့ဘယ်လိုလုပ်ပြီးကလည်းလမ်းမှရောက်တော့မှာလေပေါ့ဟိုပတ်နေရောက်တော့မှာလေပေါ့ဒီလိုလေးဓမ္မဆရာမဘိမသိညာနေရထာဘူးဒညာနာသာရပိရိတော်ပေါ့ရထာဘူးနဟိုတဲမှာကအဲ့တော့တရားလမ်းနေဘုရားအဆုံးမှာတရားလမ်းနေကိုဆရာတော်ဘေးဥပ္ပန္နေတဲ့မတိတ်မဆောင်မချွတ်မချော အဲ့တော့လမ်းမှာပြသုံးမှာတဲ့တာသာဆရာကောင်းတမန်ကောင်းမျိုးဟိုပြည်တည်တာပေါ့မြရရရှားဝေးကြမိဝေးကြသီကားကြနှခွန်သောစကားမပြောရတဲ့ဗျာတခွန်းနေတာမှမျိုးလေးရှိတယ်ဗျာဒါရအပြင်၄၀နဲ့၄ချင်းအလားတူသောအချင်းထောင်ခွန်းကုသနှစ်ချင်းတာမန်နေရင်ဗျာကိုယ်မြေဘယ်လိုလုပ်သလောက်မှမလဲဗောကြီးတော့လုံမဲကောင်နှစ်ပေါင်း ပို့ရေးကြည့်ပြီဗောပို့ရေးကြည့်ဗောဒါမှသူများပဲတက်ပြမလားမဆုံးကြလေနဲ့ကိုညာနေရကအတုံးချတာပဲလေသူများပဇာပြလမ်းဆုံးတော့ဘာခွားဖြစ်မှာဗောသူတို့ညာထောက်ရတရားမရနိုင်ဘူးဗောသူတို့ဒီဒါမှပဋိသင်္ဘတရားကြည်ရင်ညံ့တဲ့သဘောပေါက်ထားပါမှာပဋိသင်္ဘတရားသဘောပေါက်လေတရားသိတဲ့သင်းထဲမှာဘာလေးလေးခြေတန်းကဘာလေးပါဝင်လေးလေးသူတို့တရားသိတဲ့သင်းထဲမှာခြေတန်းကဘာဝင်လေးလေးဖះသာနာတို့ကျွတ်သာနာတ
ော့မရနိုင်ဘူးမတွေ့နိုင်ဘူးပေါ့သူတို့တွေတောင်းတရားသိတဲ့အရာသာကအာမတို့ဟာသူတရားတွေကိုယ်နှစ်ဘဝဘာမှမသိတဲ့အခြေအနေနဲ့ဒီအခြေအနေတိအောင်သိလာတဲ့အခြေအနေပြန်နှိုင်းရှင်ပြီးကိုယ့်ကိုပြန်စင်ရင်ကြည်တာဘလောက်တကတသိမ့်သိနေတမြုံမြုံနေတဲ့ကားတဲ့ဘလောက်ကြည်နူဝမ်းသာကြကောင်းလဲဆိုတာသူတို့တွေဩတို့တဲ့တွေတန်တရာနဲ့ဒီအသည့်တွေမသိခဲ့ကြတော့အပေလေးပါမှအမြဲနဲ့အင်္ဂါတော့နေမုံခဲ့ကြတာဟိုးအခုမှဒီအသည့်လေးတွေကိုယ်တန်တမှာကိန့်လာတော့ဒီအသည့်တွေကကိုယ်အပေလေးပါနဲ့အပေလေးပါပဲဝေယောကဲတင်းမဲ့တရားလေးပါလားတရားအသည့်လေးပါလားဦးနာတိဘောဟောကလွမြောက်ပြီးကမောမနာမင်းနဲ့နေပိုင်းအောင်ကဲတင်းမဲ့အသည့်လေးပါလားဒီအသည့်တွေကိုယ်တန်တမှာစုဆောင်ပြီးလေးလေးအဲဘောအရာဒေါ်လေးလေးဒီလိုတွေအဲ့တော့အရင်တော့ကဒီတရားနဲ့မတွေ့တဲ့အခါကလားကိုယ့်ဘောအခြေအနေနဲ့ခုတွေးပြီးတဲ့အခါမှာသဘောပေါက်လာတဲ့အခြေအနေနဲ့ဝေဖန်ကြည့်လိုက်ရင်မိုးနဲ့မြေကြီးမှာနေုံမဲ့ဒီလိုတွေဟောနိဗ္ဗာန်ဆိုတာကနိဗ္ဗာန်ဆိုတာကဟိုအကောင်းဆုံးနေရာပဲလို့ပြောကြပါလို့ဟိုလောကီလူတော့တွက်လို့မရဘူးပေါ့လောကီဥပမာတော့ဘုရားနဲ့မဥပမာပေးတာမရှိဘူးပေါ့ဆရာတော်ဘေးဥပမာအနည်းဆုံးပေးတော့အနာပေါက်နဲ့ဒုက္ခရောက်တာပေါ့လောက်ဒီပါလေကြားပြအနာကြီးပေါက်နဲ့ဒုက္ခကြီးရောက်တာပေါ့ဒီလိုဒီမှာဆေးကောင်းကောင်းနဲ့မိဘမျိုးလို့တွေ့လို့အဲ့အနိုင်ပြောက်လို့ဟိုပဂရိတံဖြစ်သွားမယ်ဘယ်လောက်ချမ်းသာလဲပေါ့အဲဒါမှအနာပေါက်တဲ့ဒုက္ခနဲ့လောကီဒုက္ခနဲ့လောကီနဲ့တူတယ်အနာပြောက်တဲ့ဒုက္ခနဲ့နိဗ္ဗာန်နဲ့တူတယ်ဒီလိုတွေအဲ့တော့အဲ့ဒါဆရာတော်ဘေးအနိစ္စတူဥပမာပေးတာလားအဲ့တော့ဆရာတော်ဘေးညံတော်မို့အဲ့လိုဥပမာပေးနေတာမဟုတ်ရင်နိဗ္ဗာန်ဆိုတာကောင်းတယ်လို့ပဲပြောနေကြတာကိုအဲ့တော့နိဗ္ဗာန်ကလည်းသောတပတ္တိသောတပန်ပုဂ္ဂိုလ်တို့မျက်မှောက်ပြောတဲ့နိဗ္ဗာန်တဂရကံပုဂ္ဂိုလ်ရမျက်မှောက်ပြောနေဗံအနာကံပုဂ္ဂိုလ်ရမျက်မှောက်ပြောနေကံနေဗံအရတမေအရတဘုဆိုရယာနာပုဂ္ဂိုလ်များမျက်မှောက်ပြောနေဗံဒီလိုရှင်သေးတာကိုနောက်ကပဥပါဒိသနေဗံကတစ်မျိုးအနုပါဒိသနေဗံကတစ်မျိုးအနုပါဒိသနေဗံတော့ခန္ဓာအကျွမ်းလည်းမကြံတော့ဘူးကိတ္တိကအကျွမ်းလည်းမကြံတော့ဘူးဒီလိုအဲ့ဒါကောအနုပါဒိသနေဗံလို့ဆိုရတာကိုဖရာယာနာများအဲ့တော့ပြိနေဗံပြုတာကိုအဲ့ဒါအနုပါတိတာနိဗ္ဗာန်သာနာမှုတယ်လို့ခေါ်တာနိဗ္ဗာန်ဆိုတော့ဘာမှမရှိဘူးလို့မအောင်မင်းနဲ့ဘောဒီသင်္ခတအနိစ္စဆိုတော့ဓာတ်ချမ်းဓာတ်ယုတ်ဓာတ်ညာညူကိုပြစ်ချပြီးဒီကလာအဲ့တော့အသင်္ခတနိစ္စတန်နဲ့လဲယူသွားတာလေဒီလိုဒီခုဘုရားကိုရဏကြီးဟောနိစ္စအသင်္ခတတဖြစ်နေမိုးမနာမသိမသိတဲ့နိဗ္ဗာန်မှာအဲ့တော့ဟိုဝိညာဉ်မရှိပဲဝိညာဉ်မရှိတဲ့အနေထားနဲ့သာမြနေတယ်ဘောဘယ်လိုလဲခမကျုပ်တွေကြတော့သူတင်ခတအနိစ္စနေပေတဲ့မှာအခုမှဥနာတိခန္ဓာိပွဲ့ပိတ်ပဲကျင်လည်လို့ကောင်းလို့ပေါ့ဘယ်လိုလဲအဲ့တော့တဥပါဒိယနိဗ္ဗာန်ဆိုတာကကြတော့ခန္ဓာအကျွမ်းနဲ့ကြံနေတယ်ခိတ္တာအကျွမ်းနဲ့ကြံနေတယ်ပေါ့ဘယ်လိုလဲအဲ့တော့အကျင့်နန်းဆုံးမြောက်သိမ့်ပေါ့ယန္နာများခိတ္တာအကျွမ်းတော့မကြံတော့ပရိသမမပြုသေးခန္ဓာကျွမ်းကြံနေသေးတယ်တဥပါဒိယနိဗ္ဗာန်မျက်မှောက်ပြုထားပြီတောတဘာများအဲ့တော့ခိတ္တာအကျွမ်းနဲ့လည်းအများကြီးကြံနေတယ်ခန္ဓာကျွန်းလည်းအများကြီးကြံနေတယ်ဘုံသေးသားမဲ့ဆိုတော့ကဘာပေါင်းကိုတောင်းချီပြေကြလားစံနိုင်သေးတာကိုသို့သောသူ့အတူစံရင်စံမစံရင်နေသူအပေဘေးအပေလေးပါးပြလုံးဝစည်ဟီးသွားပြီအပေလေးပါးနဲ့တင်ခန်းရှင်ကပြသွားပြီတော့သောတပန်တို့သောတပန်ရိယာမြတ်မျက်မှောက်ပြီးတော့နိဗ္ဗာန်ပထမနိဗ္ဗာန်ခေါ်တာပေါ့ပထမနိဗ္ဗာန်ဘယ်လိုနိဗ္ဗာန်မျိုးလဲဘယ်လိုဟာမျိုးလဲမအောင်မင်းတယ်အဲ့တော့
ဒိဋ္ဌိနဲ့ဝိသေကိတာကိလေသာလည်းအကျွင့်မဲ့ချုပ်ငိမ့်ဘူးနောက်တော့အာဟုသောအဟောင်းတဲ့ကိုများတို့ရဲ့အကျွင့်မဲ့ချုပ်ငိမ့်ဘူးအပေဘေးမှာလုံးဝသိရမှာဒီသုံးမျိုးငိမ့်သွားတာကိုပထမနိဗ္ဗာန်လို့ခေါ်တယ်သောတာပန်လို့မြန်မာပြောပထမနိဗ္ဗာန်လို့ခေါ်တယ်တို့ရီအဲ့တော့သူကိုယ်သူပြန်တွေ့တဲ့လူတွေဝမ်းသာလို့မဆုံးပေါ့တို့ရီ အဲ့တော့အာဟုတို့အကျိုးပေးနိုင်မြင်ဒီအာဟုတို့ပြောတယ်ငါမှမဖြစ်တော့ပါတို့တွေသူများအပေလမ်းနဲ့ထွင်းနေတာမြင်တယ်လေငါတော့အပေပဲလေးပါးပြစေလုံးပါသိအရာပြီးဟာတို့တွေဒါမှမဟုတ်သောတပန်တို့ဟိုနိဗ္ဗာန်ခံစားဖို့ဆိုတာတွေလောကီချမ်းသာလောကုတ္တရာဆိုတာနှစ်မျိုးခံစားပုံနေကြီးလို့ရင်လေဒီစရာတို့ပြင်းများဟိုထိတိရောက်ရောက်တိတိကျကျကြီးထားတာပဲလောကီချမ်းသာတော့ဒါဟိုကာမဂုဏ်အယုန်နဲ့သူလည်းခံစားတာပေါ
ကိုနနကတော့တော်တော်မှဒီသွားတယ်ပေါ့ဆက်ကြောင်းဒီမှာအိမ်အောင်ကြတယ်ပေါ့ဒါစီရောက်တမိစီရောက်မွေးလိုက်တာလေဘယ်လိုလဲဒီကိချင်းမှာတာတမိ20မွေးတယ်မိပါတော်တော်ရှားပါလေတော်တော်ရှားပါလေ20မွေးတာအဲ့20ကအရွယ်အချိန်အရွယ်ရောက်လို့အိမ်အောင်ကြ20လုံးထမွေးပြန်တာမိပေါင်း400ပြည့်သွားပြီပေါ့အဲ့မိပေါင်း400က အဲ့ဝိဒါကအတိုင်းဝင်ရှစ်၄၆လေးရတယ်20ဘယ်လိုလေးအဲ့တော့ကျောင်းကြီးဆောက်တော့လဲပြောနေတာပဲပြောချင်းပြောပေါ့သူ့မှာအပေပေးရသိအေးသွားပြီလေအပေလေးပါဗျာသိအေးလို့စိတ်ချတယ်ကြပြောတာဖះသူ့ဘာမှပြင်မပြောတော့ဘူးဘယ်လိုလေးဖះသိမချတာကပုရုသင်နေပုရုသင်နေဘယ်လိုလေးအဲ့တော့သောတပန်ဆိုလို့ရိုးပေါက်နာလဲမဟုတ်ဘူးဒိဋ္ဌိနဲ့ဝိသိကိတာ ဒိဋ္ဌိဝိညာဉ်ဝိသိကိတာမှန်တာအမြင့်ပြတ်နှုတ်ရတယ်ကွာလုံးလုံးပဲမြင်လိုက်တာဒါပဲပဲနေနေတာပဲအဲ့တော့အပေမကြသေးတဲ့တဲ့ဒေါသအပေကြသေးတဲ့ဒေါသကုံသွားရောအပေမကြသေးတဲ့ဒေါသကြံနေတာပေါ့ကြံလို့ငိုတာပေါ့ဘယ်လိုလဲကြံလို့ငိုတယ်ဆိုတာဒါဒေါသပေါ့မြင့်တယ်ဆိုတာဒေါသကောသေးတာဆိုဒေါသကိုယ့်နှုတ်ကိုမြင်တာမြန်ဘာဖြစ်စီလို့မအောင်မိတယ်ဒေါသဖြစ်ရှိတယ်ကောသေးတာဆို
ปุถุชนนี่มูระเนี่ยอริยะนี่มูระไม่ดูบ่เตียตุ้ยได้หลูมูระเนี่ยเตียไม่ตุ้ยได้หลูมูระไม่ดูบ่เตียไม่ตุ้ยได้หลูมูระก็อเปจะบ่มูระเตียตุ้ยได้หลูมูระก็เตียปิติผิดหลวงตาหลูมูระทีนี้หลูนี่มูบ่ไม่ยี่ยิงว่าโหตัวของนี่เตียตุ้ยหลูมูระก็ไม่เอ๋บ่ทีนี้ปุถุชนนี่มูระก็อเปจะบ่มูระก็ไม่นุ่ยบ่นุ่ยได้นี่อีละกว่าเด้ แต่เราไม่ทราบว่าเออแต่กระนั้นเราเลยไม่รู้ว่าโยนยินเนี่ยจันทร์เนี่ยกามายะกันนุติยานเนี่ยเพราะว่าเออปฏิการนุติยานโทษะโยนยินเนี่ยโทษะเนี่ยโยนยินเนี่ยโลภะดินเนี่ยมีอยู่แบบนี้ละอ่ะมีแบบนั้นมาเป็นไงดิบุทีนี้เออหน้ากันอริยามีอะไรมาเอ็ดดีมือเนี่ยโทษะดีมือเนี่ยโลภะไม่จันทร์หรอกโลภะเนี่ยโทษะอากงเบลัยบีถ้าเรามาบวชนานจันทร์นี้ดิเร่ เพราะว่าเดินอาจารย์นี่ลูกทั้งหมดยานาคันปุ๊กมียานาเสมาเช่นนี้นะโอ้ทุกตัวนาคันปุ๊กมียาดีมาปุ๊กตัวบุรีไปยังนาคามายากาตั้งยอดเด่นคงตัวบิดีน้องตั้งยอดเด่นเสียบตั้งยอดเด่นเสียบกี่ดีตั้งนั้นไม่มีเลยกูกามายากาตั้งยอดเด่นเพราะว่ายากาตั้งยอดเด่นปฏิกาตั้งยอดเด่นปฏิกาตั้งมาโดดาตุลีมานาตั้งยอดเด่นเทิดีตั้งยอดเด่นวิธีกิดาตั้งยอดเด่นเอ็ดตาตั้งยอดเด่นมิตรียาตั้งยอดเด่น เอาไว้ดั้งยาวเด่นตัวรีดีลาบดาปรามาดาดั้งยาวเด่นดั้งยาวเด่นเสียบ้าตัวรีเอร์ตัวเดียวกันจะรอดีดีดั้งยาวเด่นวิธีกิดดั้งยาวเด่นเอ็ดดั้งยาวเด่นมิตรียาดั้งยาวเด่นดีลาบดาปรามาดาดั้งยาวดาริเบรัยเบียดรอบ้าดีลาบดาปรามาดาเด็ดดีเบกูตัวเดียวกันตัวที่มีอะไรมันยืดรอบ้ามันดูรอบ้าปีบุกามุลเลมันยืดรอบ้าตัวรีเอร์ ไอ้ดาเมธีเดียร์เราเจ้าเสียกองเลยไอ้ดาตั้งยศเองอาบามาตั้งยศเสียบามาว่าจันทร์ดีรับบ่เดี๋ยวรีไอ้ดาก้ามายากาตั้งยศเองไม่เป็นอะไรรู้วิจารณ์เจ้ามาอินอมอยู่รับบ่พับเชิดเลยบ่ที่นี่ไปมิวสิไปยอมเนี่ยก็เปียตัวบิดไปมิวสิไม่จานรับบ่ไปยอมนี่จุดจุดเท่าบิดไปรีบว่าเปียจุดเท่าบิดเดี๋ยวรีบอกว่ายากาตั้งยศเองจานรับบ่ยานามาพิจิตรับบ่เดี๋ยวรีไอ้ดามานาตั้งยศเองจานรับบ่ อวิชชาตั้งยศเนี่ยจำได้รับบ่เดี๋ยวรีนอกจากกามปฏิกาตั้งยศเนี่ยดอกอะไรจำได้รับบ่
อนาคามิจะมาปฏิฆาตันโยสิโลกาเนี่ยกามายะกะตันโยสิกุมวาระตรุรีเอ้อบวายะกะตันโยสิจันติอวิชชาตันโยสิจันติมานะตันโยสิจันติเลยมานะตันโยสิจันติเลยธรรมโยยานามะจิตตาไม่ผิดไปเลยกามายะกะตันโยสิกุมโดรไม่ปุ๊ดหรอกไปปุ๊ดสิเด้อกามายะกะตันโยสิกามะตนะบ่แต่ว่าอตอซูวะเด้ตนะไปเลยกามะตนะปุ๊ดสิล่ะกามะตนะกุมจิอนาคามะปุ๊ดหรอก သူတို့ဟိုမိတဲ့ကျွန်းတတော်တော်မချသေးဘူးဘာဖြစ်လို့ကိလေသာကြံနေသေးတာကိုယန်းလာကြတော့ကာမယကတန်ရောတိမကြံလို့လည်းမပုတ်တော့ဘူးဘာသာဘာကိလေသာမှမကြံလို့လည်းဓာတ်တော်ချပြပါတယ်တလူဒီအဲ့တော့မိမိတို့ကျတော့ဘယ်တန်ရောတိတခုမှမဖယ်နိုင်သေးဘူးအခုမှပယ်ချောင်းကိုလုံးလာပြုတ်နေရအောင်ကြည့်သေးတယ်လုံးလာလည်းကြီးတဲ့တော့မကြီးကြသေးဘူးတန်ထွားတဲ့တော့မတန်မသွန်ထားကြသေးဘူး မမနေသင်တာပဲမတက်ကြသေးပဲကိုတလူတွေအမှတန်တန်းရတော့မှာတန်တန်းနေတော့အသိချေရွှေချွန်ရွှေချွန်ရွှေချွန်အတော့မှာတလူတွေအဲ့ဒီသင်မတက်နိုင်ပဲနဲ့ကိတ္တိသာကတော်အောင်ရောင်လေးနဲ့သူ့နယ်ဘက်ကအလွတ်မခံဘူးနော်ဒါလေးကိုမှတ်တာကိတ္တိသာကတော်အောင်ရောင်လေးဝဲဒီဇောဝရီရောက်တော့သူ့နယ်ကအလွတ်မခံအလွတ်မပေးဘူးနော်သူ့နယ်ဘက်ကလုံမြောက်ဖို့ဆိုတာကတော်တော့ကိုပြင်းပြထန်တဲ့ကြိုးစားနေမှာနင်ပါလဲငါပ
โอ้พ่อหนูก็เลยว่าพ่อเจ้าหน้าเรื่องว่าเดี๋ยวนี้เรื่องยังไงพ่อคุณยังได้ยาละโอ้ทะลุเลยมันที่ว่าเลยมันดูพ่อคุณยังเสียบีกันละแต่มาทำพิมพ์ไม่ทันนะจู่ๆเนี่ยเข้ามาทะลุเลยจู่ๆเนี่ยปกติป้อมยาบ้าจะรับไปทุกอย่างก็ไม่จู่ๆการก้าวมือว่าพ่อจีบมาเนี่ยบาร์อุบานี่เดียร์รับมีวันมุมมันยาละทะลุเลยเนี่ยบาร์อุบานี่เดียร์รับมีวันมุมมันยาละทะลุเลยแต่ว่าเดียร์ก็ยังโน้ยยัง ย่านูยิ่งย่านมีอาถรรพ์เนี่ยย่านมีอาถรรพ์เนี่ยวิบากันแล้วสิก็ย่านูอาถรรพ์ละกูแต่ไม่กินงาบ้างมาไม่กินงาบ้างมาปีนี้ไม่กินอุ้ยอุ้ยของของปีนี้เลยทะลุเลยแต่มาดีไม่กินตัวมากโอ้ยืนอยู่กับก็กำมาเก่งก็เป็นป้าพี่เด็กเกิดดูบ่ทะลุเลยเต้าเช่นอะไรยี่มาโมบีมาเลยทะลุเลยทุกคนไม่ได้ก็เนี่ยมาขั้วเลยยี่ต้องรู้ไม่อยากกูบ่ทะลุเลยเออ อามาจันชูด้านในมามาเออทุกอย่างบาร์อุบานี่เดียวมีเว้มุมมันเยอะเนี่ยทุกตัวเนี่ยบาร์อุบานี่เดียวมีเว้มุมมันเยอะเนี่ยทุกตัวเลยเช่นเนี่ยหกตัวเนี่ยนะบ่ทะลุเลยเออคือเด็กๆดีที่ใจเด็กๆเราหน้าจังเราตัวนี้เนี่ยตอนเราพามาไม่ได้เรียนเราไปดูเนี่ยตอนเราคือเด็กๆตัวบ้านนี่บ่ป้ายอยู่ในจีนนั่นเราไม่อยากดูเลยป้าผู้จังดีเลยป้าบีป้าว่ามาทะลุเลยคุณมาป้าอยากดีหรอกนะป้าอยู่มาเส้นมันจะจัดดีทะลุหน้าเลยท่าบ่าเออ ในบ้านในบ้านตัวก็โอ้ช่างตาตรงนี้อ่ะในบ้านไม่เบียวจ้าบ้าตัวโตก็ปรีดีวันนั้นแต่มาดีกมาอย่างส่วนใหญ่เด็กโตก็เลยไม่บอกจริงอ่ะปรีดีวันนั้นถ้าเรื่องไม่ชิวบ่ทุกคนดมนั่นก็น่าทิ้งกมาอย่างกูเสียเด็กก็เลยเสียเด็กดมนั่นตัวเลยในบ้านมันไม่ชิวบ่ไม่รู้ดีเออในบ้านตัวก็อุบิเล่ไม่ชิวนาบิเล่ไม่ชิวตีบิเล่ไม่ชิวแต่รู้ดี โอ้โหจอมนายจอมตีจอมเลยนะหน้ามันตีนายมือบ่เอริโอ้จอมนายจอมตีจอมกินได้ได้ช่วงเดียวกูเราไม่ยินเลยลูกค้าละแต่รู้ดีนั่นแหละอุณหภูมิของเด็กข้างนั้นไม่ใช่หรอกเลยนั่นแหละเราทำตีเนี่ยลูกค้าละแต่รู้เราไม่ยินเลยเราทำตีนะแต่รู้ดีเราทำตีนั่นแหละเราไม่ยินลูกผู้คนไม่เจอที่เราข้างนั้นเราทำกินได้ได้มีคนจ้องนี่ได้ดีแต่เราไม่ได้จ้องนี่ได้ดีเฮ้ยนี่เด็กข้าจะรอ แล้วโอ้สถานีบารีมีมาดังนามีโตมีดาวน์แล้วบ่นู้นเลยข้าจะแสดงมีกองร้องนี่แล้วบ่ทะลุดีเออร์ร้องงาเต้นหนุ่ยเนี่ยนี่อยากนี่บ้านลูกคอร์ลาโก้ร้องงาเต้นอ่ะแต่ยิ่งกว่าแล้วบ่เราไม่ยินเลยอีกว่าแล้วบ่เป๊ะเป๊ะบุ๋มมาเรามาขายเราอ่ะอ่ะงูมาขายเราบ่ทะลุดีกูดังบ่เราคิดจะเอาเนี่ยเขาเป็นคอมมันเลยเนี่ยเนี่ยน่ามันมูลเลยเนี่ยบูรณะไหมเราคิดจะมาเนี่ยอุ้ยมาเนี่ยตาลีจะมีเลย ช่วยดีมือดีมากันมาต้อมมาด้วยเนี่ยดูเลยกูละทำไมนี่มาเก่าเนี่ยยาละมาดิวเสียมาปีใจละมาดิวเออเดี๋ยวดูดิกูเดี๋ยวต้องดูมาพิชิตมาละจะมาอีมาเก่าเนี่ยไปยาละเดี๋ยวดูดิทำหมดโซโซก้าโอ้เสียนะเอาท่าละงาบาดันเอาท่าละเด็กกูมาลาบุระกันเอามากูยังไม่วุ่นเลยนะว่ายาพี่เด็กกูยังเดาเล่าชีเลยสักคนนั่นเนี่ยเด็กดูดิทำหมดตู้มีบาดเลยบาดอะไรเด็กไอ้ลูกเอวีเด็กดีด่าด้วยดูเรื่องดูเรื่อง
ini biru. Logi di mana ni mesti, belok di mana ni mesti. Apa orang ni mian malah mula, malah di mula. Tadi orang ni mian, esok ni pilih mana, pilih di mula. Teluri, tu dek, tu dek ni punya malu. Hu Abu Bakar ni lomjak bicara, miba uji ini dek dah bolu. Teluri, dah tu bar mina tu pilih lara de. Teluri, orang sana di kalau coba dah kongjuan tu, bolar lah miba lah, mesti kau dua malam lepo. Tuh sejauh mana pilih nak, tu dek. วุ้นจีรวะนี่ตื่นบีตื่นบีกูก็มาชดเอาตะลุรีเออชินซานาดีกาคานาออกมายามพี่รองพุ่งเนี่ยการกัดต่างอาเปียเนี่ยพุ่งเนี่ยวายมาตัวยามพี่อะไรกูพุ่งเนี่ยตัวนวางเงี้ยเดี๋ยวบอกทำไมอันนี้เรื่องอะไรโดนซาเลยทำไมสิ่งอะไรบาร์บีโดนกูนั่งกันนอนเสียรอบเช่นนี้บอกตะลุรีเออตู้จูบเนี่ยตู้โจจ้าละตะลุรีตู้เย่โจมูเนี่ยตู้เย่เลี้ยงกันเลยโอ้บีบีเนี่ยตู้อะตู้บีบีเนี่ยเป็นตัวมาบอกเลยแต่ที่สาธารณ์มั่วบุ เออเราลองจะตีหรือลองมีเงินเนี่ยถ้าในบ้านเนี่ยอันนี้ดาราไหมเราไม่เงินหรอกอีหล่ะบ่อบูเบ้บูมันมันงวยไหนมูเราว่าอบูดอดาบูเบ้บูมันมันมันงวยไหนมูไปกินมีอบูแล้วบูมันมาหาไหนมูแต่ดูดิกินดามีบูแล้วมาหาไหนมูแล้วก็จะอบูตรงนี้เออตรงนี้ชีดาเลยนะโอ้อบูตรงนี้หรอทำไมเราเจ้าบูรามีบ่แต่ดูดิเออ อุ้ยดิเงยมีอะไรปูรุ่นเนี่ยบ่ปกติยูดันนาเดียก็รู้เรื่องแค่ยูดันเดียอาวุอควาเวมันนี่แหละแค่ไม่จะรู้ปกติรู้ได้ว่าเช่นเช่นปีอาจารย์ตอนนั้นปูเบียนาโก้เออแต่พังงาโรยองงาโรเตียงาโรตัวเนี่ยสิชีเนี่ยสิชวนนี่แหละอาตามิวอาตาโซบุญีโอเซเบงไงนั่นสิจะตรงนี้จ้าล่ะบุญีโออุ้ยดิเงยมีเรื่องปูโซนี่ดอกเลยพิชาร์เลยนะเช่นเช่นจ้าเช่นเช่นปีอาจารย์ตอนนั้นสุราลาโก้เอ้าบูเบียนา ตัวเช่นนี้รู้แต่เราไม่มาบุรูปีก็แต่เราไม่มาบุได้มาหุ่นเดียบเดียวเดียวโอ้ส่งได้วัดตาธรรมจรอมาดีกันอ่ะเงยมีอุ้ยดิเงยมีวัดเจ้าเราเนาะรู้สิเดียวได้อุ้ยดิเงยมีอ่ะบุได้สร้างกูบอกนอกกระบะเพียมีบอกกระบะเพียมีอ่ะปรมาจารย์เพียมาดูมือเราเด็ดเด็ดดองเลยกระบะเจดูจีรุลีดูจีรุกระบะมีรูจีรุนี่มูดองไม่จีรุอะคงยูรุมันนะคงนุ่งหลงเดียร์กูน่าบีชาลูบีน่าบีชาวท่า พระมาจารย์เดี๋ยวมาดูมือเราอากงจะลองนะถ้าเลขาอ้าวก็ลองในมือมาหมดได้ไหมอันที่เชื่อเด็กก็จะมาถ้าเด็กก็ไปลองนี่ตุลีเออรู้ผู้ดูดมาก็มาลองในมาหูมีไปรู้ยามีไปรู้ยาอาจจะโอ้ดูดีอาจารย์เดี๋ยวมาดูมือเดี๋ยวเดี๋ยวอาจารย์เดี๋ยวมาดูได้ไหนก็จะมาบอกตุลีกินตามีบัวจะรอเออเชื่อมีข้ามาละอาจจะบัวเดี๋ยวเดี๋ยวนี้ว่าตัวลองนี่ได้ไหมเชื่อมีข้ามาละลองในมี แต่รู้เดี๋ยวมาบูดงมีอะไรมากินได้ไหมอะบูดงอะเปี้ยดงไอ้เปี้ยดงมีกูลองพังนี่อารมณ์แต่รู้ดีก็โหดด้วยแหละดีด้วยแหละตัวเองก็ยังดีด้วยแหละปูโบอีเดียบแต่พี่อากูรู้ไหมเปี้ยบมาดูยากันมาเนี่ยกินได้วันลงหรือเปล่าขนาดเรื่องยันตัวดูยากันมาติดตามยังมาเลยเราสมาราไอ้ตัวมีอะไรกันมาดูโอ้นาซินาวาสระสันดูนาซินาวามยาฮา เออเปล่าเว้ยบูดีเรียดเดี๋ยวจะได้มาดิชินี่ไปดิเออเรียดเดี๋ยวจะเล่าเล่าเลยเช่นเช่นยิ่งอีดว่าเราโอ้ตุลีถ้าเราลูกกันด้วยไงยิ่งอีดเราบ่เออเราไม่นั่งอีดเดี๋ยวบ่ที่ใดจะได้จีมว่าบ่ภาษาไงยิ่งได้เท่าเท่าจีมว่าบ่รู้บ่ตุลีถ้าไม่เออเราเด็กกันอันเดียร์นี่เด็กอีดีหัวเล่แต่บอกว่าเด็กคนนั้นเด็กโยกับบีเราอีมีอะไรอีบ่แต่อีบ่ยินน่ะนั่งยิ้มยาดาราโอ้ไม่บังอีดเดี๋ยวป้ายโยกมาเลย มันนั่งเช่นไหนมือบ่เบบีมาเลยมันเต้นไหนมือบ่กองยืดกันยืดตรงนี้เออเดี๋ยวดูดิดาวมันได้บ้านเนี้ยดาวมันดีสกายดาวมาเย็นนู้นว่ายังน่ารู้น่าไม่ยิ่งมาหน้าลิซี่อารมณ์ใหญ่ดูละพงศ์รู้ผัวเขมรู้ยาพี่พงศ์เนี่ยผัวเอริมาอุ้ยนิ้วไปรู้มามาหน้าลิซี่อารมณ์ใช่ไหมเดี๋ยวไปขังตัวละกูแต่เดี๋ยวเช่นเดียร์มาสรีวาลอยากมาพี่น้องมือตัวละกูในบ้านเราเล่นต้องทำอีกแล้วป้อนเดี๋ยวไป ในบ้านนี่ยิ่งได้ในบ้านนี่เอี่ยมยัยทะลุดีเว้ยตุนักก็โบนักก็เองในบ้านเจ้าแม่โอ้อุบัติมาโนบุตรีเข้ามาบ่ตำราเรียกอุบัติอุบัติมาโนบุตรีในบ้านกูในบ้านกูเองอะไรกูตุนักทะลุมาตัวป้อนนี่ละบ่ทะลุดีเออเออเด้อเออเด้อทั้งหมดที่อะไรมาเนี่ยอาทุลุจินให้เรียกตุนดีเดือดดันให้เรียกตุนดีเดือดดันรู้ดูว่าดันนะตันดาบารอดรอนรู้ดีว่าอีชันดีละนรู้ดีว่าอีมยาดีละ ถ้าตัวเราคนเดียวอาจจะว่าเลยอายาบ้าแต่รู้ดีเออชื่ออะไรก็ไม่รู้ตัวว่าวิดาเว้ยชื่อว่ามารักขานาบ่ด้วยมารักพี่เบี้ยบ่แต่รู้ดีได้เจ้าวิบ้านในหลวงเจ้าบ่
Eh, bab jero macam ini kau dah lihat dulu ye. Nenong sebong, ini ada lo. Abu gu ni ini dah lo. Nenong sebong, ini ada lo. Abu ni mana? Nenong sebong, ini mah. Dulu ni dah mula. Eh, lo. Abu ni ni ini lo, ni ini boh. Kemarin jero ada lo, terengah lo, ni ini dah. Terengah kiri dah abu lo, ni ini dah. Tadi kiri dah lo, ni ini dah. Ngamu lo biasa. Tak, ni angel lagi lo. Oh, ngamu lo biasa. Di jalan apa? Nyaw nak ada mewu dah mahu, mewu mewu nyaw ni dah. Dulu ni mana nyaw ni, nenek nyaw ni, nyaw ni ada macam siapa? Mana nyaw ni tu boleh macam mana? Nyaw ni tu boleh macam ni apa? Tapi nyaw ni tu nama, biar nak biar ni ber. Dulu ni nyaw ni ngamuk lu boh, ngamuk tu tak ada ribung ni boh. Mana lu biar ni boh, tak ada ribung ni boh. Asal rumah kita ni, tapi ni lady dua orang ngamuk dah ber. Awak tu ada ribung ni boh. Amma tu nak wajib ada cium ni boh. Dulu ni ber ber jiwa mah, melujur ni lupa ada cium ni boh. Apa juga minyak itu, apa juga di minyak ni yang apa mahu dia lomel aku, apa mahu dia dah lalu cuci aku. Terus ni, elok kiri dah abu ni, ni bila dah macam aku, abu ni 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 macam aku, mana macam ini, ini aku. Terus ni, elok di bujang ni cuci lo, di ini ada ni bangal eh, terus ni apa mahu dia aku. Terus ni, dalam ni bangal kong dah di deh, apa ni bangal doga, apa ni bangal doga. Abi ni bade duga, nabi ni bade duga. Jauhna piara, duga yala, duga pida bo. Anabi ni bade jauhna mepiara, duga yala bo, duga pida bo, canggah bo. Oban no duga, no ban no duga, oban no jauhna piara jadi duga senyap abe. Kau jero ku senyap jero jauhni abe. Teluri, elo. No ban no jauhna mepiara jadi duga canggah jemo. Tuh senjata ni gula gula itu perbaik dia mera, senpiara. Tukar ni tukar aku, aduh, aduh, jenuh ni, tuh sih loyen, hobi apa macam ni? Piala tukar, macam piala tukar, dah berkuat lagi. Kau ni jadi macam apa tu? Jadi macam tukar ni tu, apa yang beri dengar aku? Ni apa macam ni? Apa macam ni? Apa macam ni? Terus ni, apa macam ni? Ubi ni, ubi ni dia ni dia dah le, kaya amlo, kaya amlo, nabi le, jenjang amlo, TV le, lomba ini, terus ni, dah mau. Tandok duga, wibawa duga, ubatama duga, nebuda duga, aloga duga, widura duga, mana duga, didera duga, ni banyak kau ni kau simu, terusi, damu, oh, poyo, senyap, mana juga sama jalan le, dia bumi mungkin siapa punya jiran mule, wibatana ni ada ni jalan, semua ini dekoh, tandok ubati mungkin, ubati mungkin, mungkin naga, jangan kena bo, sesi ni dia hari bo, ramai thapa. Tak ubah tipe ni boh, ubah tipe tu mana? Dari itu ramai hari mana aku, cungut hari apa? Mula kah dari, ni kah terapa, ni kah tu di boh, terus ni. Tiap orang makan tengkar, tiap orang makan tengkar ada apa yang ubah tipe mengemu, terus macam mana? Sedih, yau ni tu ubah tipe mengemu, terus nak dia apa? Tapi tanda ramai mah, bahaya tu ramu, ubah tipe ni ramu ni deh. Pipian, kadang ni tipe pipian, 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 dia yang kau ni apa? พี่อาขานายเดพี่ดีเบี้ยเบี้ยยานารู้ขานาเลพี่ดีเบี้ยเบี้ยดูดีดามดีพี่จิ้มเบี้ยจิ้มเดียร์ดูเสร็จสุดลุลุยิ้มเวลุลุพี่จ้องเบี้ยจ้องเดียร์ดูเป็ดตาบีกาละไม่พี่ไม่เด็ดในบ้านก็วันจวาลังวารังจาระในบ้านยังบดูมาดีสักท่านในบ้านยังมาบูบดูมาลุกท่านในบ้านยังมาบูโอ้ปั้นเชี่ยไม่ชิวบ่ลุกใจจ้าเลยปั้นเชี่ยบดูมาลุกท่านลุโอ้พี่เรนในบ้านมาบูบ่กูแต่บ้านว่าดามาอีเมียนในบ้าน ในบ้านมาบาบูมาแล้วมึงเว้ยนายบุไปที่เดิมมาแล้วไม่ใช่ไปอู่เดิมมาแล้วไม่ใช่มาก้องเดียดเดียวก้องนู้นสิ่งเจนี่ดิรู้ก้องเดียดก็เรียกก้องบิดตรงนั้นโอ้ทำมาพึ่งด้วยตั้งแต่ไรจระมาก้องมาเนี่ยตรงนั้นก็สิ่งบิดตรงนั้นเนี่ยตั้งแต่ไรรู้ก้อนดิก้องเนี่ยที่ตรงนี้มันไม่ใช่เนี่ยตั้งแต่ไรรู้ก้อนดิในบ้านเนี่ยมาก้องเนี่ยที่ตรงนี้มันไม่ใช่ก้องเนี่ยจะมาก้องชี้เดียวในบ้านรู้ก้อนดิโอ้ไปแล้วไม่ใช่น้าไ
Tan lo uba ti mi ngi mi dong lo ni mi ji ni de ti ji ni de bo si tu kho cha na la ji uba ti ni me uba ti ni uba ti mi ji lo lo ni da ko lo lo sha sha de ko ta bo pa lo ba wa na 40 ji lo sa la yue sha da kong yi lo sha ne kha na ji ma ngi ma tet de kha na ji nei ba ji lo lo sha chin ma ji ngi de de nei ba de lo ni da me lo sha de yong nan ko son pye ne ma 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 lo ma cha ngi de de nei ba ko yau cha ma Tanda uba ti bin kei dong lo chi me chi nyin te ti chi nyin te bo si tu kho chan na la chi wu we bo yau na ma sei chin te bo tu kho chan na la chi yau na na mai kin sei ni ma chan na la yau na na mai ma kin na mai ni chin ma de lo mi da ba
ဘုရားတော့ယုံနာမှာညင်ညင်တော့သူခေါ်ကြံသားလက်ကြီးမညင်နာကယုံနာကိုညင်နေတာကနေပါဟိုနေပြီးတော့ယုံနာတော့မှာညင်အေးညင်တော့သူခေါ်ကြံသားလက်ကြီးညင်ပြီးတော့အေးနေတာကနေပါမညင်လည်းမညင်အေးလည်းမအေးတာကအဲယုံနာယုံနာနဲ့နေပါနဲ့ဆန်ခြင်းပဲတလူတွေတော့အကောင်းကိုတကယ်ညာလို့ရင်တော့အဆိုးဘဝကိုဆိုးမသိအောင်အားထုတ်တာဝိပဿနာဆိုးမသိမှာဆုံးဖြတ်ခြင်းညာကပေါ်လာမှာပေါ့အဲ့တော့ဆိုးကြောင်းနေဆုံးဖြတ
ကျောင်းမှာမသိတဲ့အစ်မသိတဲ့တော့အဲ့တော့အကြောင်းလို့မပေးတတ်နိုင်သေးကောင်းတယ်လို့ကောင်းမှာအဲ့တော့ဇတိပြမဆုံးဖြတ်နေကြတော့မရောက်နေကြသေးဘယ်လိုလဲလွမ်းလွမ်းခုလာမှာတော့တိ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 နဲ့တောင်းတင်းနေရတာကိုအဲ့တော့ဘူပါသမဝါကျွန်းနန်းမှာညင်းညင်းတဲ့ဘောဒီဒုက္ခကြောင့်သားလာကြီးနေပြီးတော့ရုံနန်းမှာညင်းအေးညင်းတဲ့ဘောဒီဒုက္ခကြောင့်သားလာကြီးညင်းပြီးတော့အေးနေတာဒါမှတန်တိလက္ခဏာတန်တိလက္
young Nahanya, did that recall the Blue High Memory. Oh, do that, do Canada, the Yama, Yana Canada, the Piacana, the Yama, Nabjamaru Canada, the Yamave, Canajin, a didachi. Never mind Canamajiro, a didamaji, but did that debaji. The Lomi Dava, Ero, Abu Long Nebega, Neva, Jonah, Imia Nebega, Neva, the Lomi Dava. Allah, you know, my king, she maintained the lineage of the Kojanaraji. Mike Mount is a guy, Jonah. Tain Lin is a guy, Neva, the Lomi Dava. We don't know, Jonah, my singer in the Kojanaraji. Messenger, I got Jonah. Oh, you can't let you know, do it, the lady beat it, about that day. The little jing, the jing lady, tweet it. Never, perpetual woman, oh, messenger, who bow. Now can I let get it, and you get the water out of the bay. Chokana, Nakana, Pekanama, Payama, Mazima Jimbo. The Luri, Jonan Jada, Neva Jada, Saint Jenny, eh? Pa, a good leader, and Jijima, and Makanamu, and Namadinamu, otherwise, we are born. The Luri, we don't know, Jonan was Saint Jay in the Bodu Gojanaji, and we are Malaba, Saint Jay, Jonah, Saint Jay, Neva, why you name Guano? Naga, Mando, Jonah, now can you, Jilin in the Bodu Gojanaji. Now, Judiraga, Jonah. Jilin Diraga, Neva. Now, the fair Yimia. Now, Juna Yin, Jilin, you be out in the level. Timanaka, Neva, Alu Yala, Jide. The Ludi, Kanaima, Goma, Gana, you know, do like that? The Ludi, double Palatama by Chana, the Platama Baza, Jilin, even Neva, you don't need that, eh? Tough Palatama Balu, Kora. Did you know, Yona, a Bugini, Emia, in the boat, the Kajanaji? Pull on it, Jonah. In and out, Neva, why you like Guadano? The Lodi, pull on it, Jonah, pull on Kanea, Babi, Obeya, the Rami, Long Name, Don Longy Babi, Yadimia, and we had Nibabi, Madame Mada Nansonia, Mama, Madame Machina, and Media, she never pulled on it. The Lodi, double, maybe Yellow, Tin and Yama, Neva, Neva, Tanan Yama, though long that they think of Judah, ma. Long in Yale Atuama, though long that they nominate Yala. Long in Yale, Mahila. Neighbor, the lady, even Yin in the Bogo, neighbor, the body, even Yin in the Bogo. Had a Tanunia, father, living Yawi Bo. Hobola, commander, don't do that. Oh, without let, with Anya Yaw, Adura, oh, that door, the Jobjakaya, Bobby. Come on, I only bomb that when you are in a do that, no do you let. Jobjagaja, Babi, Megan, Jen, eh? The Ludi, Amina, and Bibian, Yabdanule, Jogobai, you don't know where Babi. No, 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 but Payak Jable. Damn you, Yanga, and Rimin, you, Yoga Babi. The Ludi, Aku, Aku, Yawni, Abe, Tedding, I am double. Tedding, I, Tiba, the Buddha, they don't look at Jeno. Tedding, I never want to call it. Tedding, long as they don't, long minion, Tedding, I never want to call it. Tidinga Nibani, Nemogira Nyama, Tavara Nibangle, Tayo Jamabo, Tulomi Dava, Dabu, Yogi, Women, Mugu Yogia, Atima, Mudano, Sharabe, Toma, Damian Pulu, Dame, Damian Toma, Damu, Tulomi Dava, Damian Nibango, Dorodi Bobby, no? Hello, oh, I give you that piano, maybe long Latino, long Minyagara, Tan Nibang, long Minyano, Ida, oh, long Latino, and Yingara, oh. Neighbor, you know, neighbor, look for a name, name, either, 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 either,
Teluri damu kura abu gang jangan kah naik sembilan di sini niang bobo ye wibangna teluri wira le dulu jodoh bija bah oh kula damu kah lo ajang ni ya ujang ni ajang ti jang ni bu jang ni kah coba bu jang ni u jang ni na jang ti jang cuma abu ni abu ni lo tinggal le ni bangga bu menam le ni bah jauh jama tahu kah baca lah tapi ni bang ni jamu ni nyata lah tapi ni orang muda bah. เชียงอาเชียงใหญ่เนาะทำไมพยาสุมาตะตาเราเนี่ยจงเนี่ยจงเนี่ยแล้วก็ขาเขาปูดาบาตามีเส้นเนี่ยที่พยาแล้วก็ผวาเขาเอเปรีบันเด็กงานเชียงอาเจ็บเลยอุณหภูมิเลยวันนี้วันนี้ก็อายุปูดาเนี่ยเนี่ยตาหน้าบ้านมาดีทำไมไม่เจ้าอุดเดียตาเราเนี่ยมาตีทำบ่ได้รู้บ้างเราเอาดวงดวงเนี่ยจงเนี่ยนะขึ้นเขาขาเขามาผวาเขาเนี่ยเนี่ยเด็กบุรีบีบีขึ้นเขาอยู่เป็นเรื่องมาขันยาดีบุรีมีมีเรื่องก็มีเรื่องเอเปรีบันเป็นมาโนวันที่ยา
อารมณ์ไล่โทจะอย่างอารมณ์ไล่โทจะว่าอศีญาตุพะยาอศีญาตุพะยาเบรดเบรดมารุทีเบรดเบรดมารุทีกังก้าวถามมาอยู่กังก้าวถามมาอยู่พะยาทานนาพะยาทานนาเกขาเวเกขาเวรูปงรูปวะรูปงรูปวะรูปฐานะไนรูปฐานะไน ปฏิสัตตมุปปัตติยะปฏิสัตตมุปปัตติยะติสสาลีวาติสสาลีวากานารินทยารุโกกานารินทยารุโกขันธาญาญะขันธาญาญะอภาวะปฏิจังอังอภาวะปฏิจังอังนาจายะหินาจายะหิจิตตภาวะยิจิตตภาวะโหนาติยิโหนาติยิทุกขะเวจิโรภิญทุกขะเวจิโรภิ เมียไม่เบี้ยเมียไม่เบี้ยในเสียอยู่นี่ดอกในเสียอยู่นี่ดอกเลชีข้านาวงเลชีข้านาวงทุกข์ทิศาจีโกทุกข์ทิศาจีโกยมมองจินยมมองจินยิงเวจินยิงเวจินมะโลจินจินมะโลจินจินชีจะบาดอจังชีจะบาดอจังลาละตันผิดดอลาละตันผิดดอโหนาติยิโหนาติยิทุกข์เวจิโรภิญทุกข์เวจิโรภิญอเมียไม่เบี้ย อันเมียไม่เบี้ยไม่เสียยาผิดต่อไม่เสียยาผิดต่ออนาคขันธาวงอนาคขันธาวงทุกข์ทิศาจีโกเลยทุกข์ทิศาจีโกเลยไม่อยากจะเนาะบาอยู่ไม่อยากจะเนาะบาอยู่โหนาติยิโหนาติยิทุกข์เวจิโรมาทุกข์เวจิโรมาลงวะญิเอยาผิดต่อทุกข์เวจิโรมาลงวะญิเอยาผิดต่อตันติทุกข์ตันติทุกข์นิพพานะโตนิพพานะโตอย่าโลจิน ยาวโลจินยาวโลจินยาวโลจินเป็นยาต่อสันดาเป็นยาต่อสันดาโกดีโกงะโกดีโกงะชื่อจะพาต่อจังชื่อจะพาต่อจังเบรดเบรดมาโรดีเบรดเบรดมาโรดีกายดำโยกายดำโยทีนี้ดูมนาจังทีนี้ดูมนาจังโมกุวิปัตตนาโมกุวิปัตตนาเมื่อเกิดมายิ่งตายยิ่งนายเมื่อเกิดมายิ่งตายยิ่งนาย เจตุโรจิงเจตุโรจิงโมกุเสียรอบญาติอิโมกุเสียรอบญาติอุปนิเตยะไดอุปนิเตยะไดตระญโยกาละตระญโยกาละขะตะเมยะโกขะตะเมยะโกอะจองปิยุยอะจองปิยุยเตยะสกังโมจิโกเตยะสกังโมจิโกโมกุวิปัตตนาโมกุวิปัตตนาเตยะสกังโมจิโกเตยะสกังโมจิโกเสยะไดไนเสยะไดไนออมมินซอออมมินซอ
ရှင်ပါကြပါကုန်၏ရှင်ပါကြပါကုန်၏ဘုရားရှင်၏ဘုရားရှင်၏ပฏิပတ်တိပฏิပတ်တိသာနာရောမြတ်ကြီးအားသာနာရောမြတ်ကြီးအားကုသောကြပါကုန်၏ကုသောကြပါကုန်၏ခြေသူရောရှင်ခြေသူရောရှင်ဘုဟုတ်ဆရာတော်ဘုရားကြီး၏ဘုဟုတ်ဆရာတော်ဘုရားကြီး၏ဥပ္ပန္နေတရားအားဥပ္ပန္နေတရားရှင်မြောက်ကြပါကုန်၏ရှင်မြောက်ကြပါကုန်၏ဟောက်ပညာပါကုန်၏ဟောက်ပညာပါကုန်၏ရှင်ဘုရား ရှင်ပြာရှင်မြတ်တို့ဘုရားရှင်မြတ်တို့ဘုရားဘယ်တော်တော်ဘယ်တော်မှာတို့သည်ဘုရားဆံတွင်ဤနေနေနေသည်ဤသည်ဤသည်သီလတော်မြတ်တို့ကိုသီလတော်မြတ်တို့ကိုသရာကြည်ပြုသရာကြည်ပြုခံယူခံယူဖောက်တိကြပါကုန်၏ဖောက်တိကြပါကုန်၏ဟောကြအပ်တော်ဟောကြအပ်တော်ပဋိသတ္တမုပ္ပတ္တယသေသာဘုရားတရားသေသာလေးပါးသေသာလေးပါး ခန္ဓာရင်းတရားတို့ကိုလည်းခန္ဓာရင်းတရားတို့ကိုလည်းခန္ဓာညာယခန္ဓာညာယဘောပေါတည်တဲ့အောင်ဘောပေါတည်တဲ့အောင်ရာကြည်ပြုရာကြည်ပြုနာယူကြပါကုန်၏နာယူကြပါကုန်၏အလုတ်စင်တရားတော်ကိုလည်းအလုတ်စင်တရားတော်ကိုလည်းစွမ်းအားရှိသမျှစွမ်းအားရှိသမျှကျူးသာမယုတ်ကျူးသာမယုတ်အထုံးကြပါကုန်၏အထုံးကြပါကုန်၏ရှင်ဘုရား ရှင်မြတ်တို့ဖျားရှင်မြတ်တို့ဖျားဘယ်တော်တော်တော်မှာတို့သည်ဘယ်တော်တော်တော်မှာတို့သည်တရားစကံပွဲကြီးတရားစကံပွဲကြီးအောင်မြင်စွာအောင်မြင်စွာသောမောစွာသောမောစွာထမြောက်ပါစေခြင်းမှာထမြောက်ပါစေခြင်းမှာတရားစကံဝင်တရားစကံဝင်ယောဂီအများတို့အားယောဂီအများတို့အားဘောဇနာတပ္ပယဘောဇနာတပ္ပယမြတ်တော်စွာဖြင့်မြတ်တော်စွာဖြင့် အတုံနိုင်ပါစေခြင်းမှာအတုံနိုင်ပါစေခြင်းမှာမောမြတ်လာသောသောမောမြတ်လာသောအာယုန်သောဒါနအာယုန်သောဒါနနေသောဒါနနေသောဒါနချုပ်ဘောဒါနချုပ်ဘောဒါနသောဤဒါနသောဤဒါနဤသေးဒါနတို့ကိုဤသေးဒါနတို့ကိုနေပါယီမံနေပါယီမံသောပြတန်လည်းသောပြတန်လည်းမမ္ပတတံမမ္ပတတံ ရညာပါကုန်၏ပฏิပတ္တိသာနာရောမြတ်ကြီးအားသာနာရောမြတ်ကြီးအားရှင်မြောက်ကြပါကုန်၏ရှင်မြောက်ကြပါကုန်အောက်ပညာပါကုန်၏အောက်ပညာပါကုန်ရှင်ဘုရားရှင်ဘုရားရှင်မြတ်တို့ဘုရားရှင်မြတ်တို့ဘုရားဘယ်တော်တော်မှာတို့သည်ဘယ်တော်တော်မှာတို့သည်ဓမ္မရိပ်သာကြီးဓမ္မရိပ်သာကြီးအခြေတည်တတ်အခြေတည်တတ် ခိုင်ငံ့စွာဖြင့်ခိုင်ငံ့စွာဖြင့်သာနာအကျိုးသာနာအကျိုးသေဖို့နိုင်ပါစေခြင်းမှာသေဖို့နိုင်ပါစေခြင်းမှာယေမိအနုကိုလကောယေမိအနုကိုလကောယတ္တပံယတ္တပံမိပရိသေဘေနုကိုလကောမိပရိသေဘေနုကိုလကောသာနိုင်သမျှသာနိုင်သမျှနိဗ္ဗာန်ရည်မှန်နိဗ္ဗာန်ရည်မှန်စိုက်ထူးစိုက်ထူးလူရညာပါကုန်၏လူရညာပါကုန်၏ဓမ္မတပဘုရားတပ ဘုရားသခင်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 ဘုရားသခင
င့်သုတ္တရာပါကုန်၏ရှင်ဘုရားရှင်ဘုရားဘုမတပဘုမတပသခိုင်းတောင်ရုမြောက်ပိုင်းသခိုင်းတောင်ရုမြောက်ပိုင်းရှင်တိဝလိရှင်တိဝလိတော့ရာကြောင်း၌တော့ရာကြောင်း၌ဒီသာလျက်ရှိသောဒီသာလျက်ရှိသောကျေးဇူးတော်ရှင်ကျေးဇူးတော်ရှင်မဟုတ်ကုတ်ဆရာတော်ဘုရားကြီးမဟုတ်ကုတ်ဆရာတော်ဘုရားကြီးသစ္စာလေးပါးသစ္စာလေးပါးဘုရားတော်များကိုဘုရားတော်များကိုပူဇော်သောအခြင်းပူဇော်သောအခြင်းဓမ္မသီရတော်ကိုလည်းဓမ္မသီရတော်ကိုလည်းဆောက်နိုင်သမျှဆောက်နိုင်သမျှနိဗ္ဗာန်ရည်မှန်းနိဗ္ဗာန်ရည်မှန်းထူထမ်းကြပါကုန်၏ထူထမ်းကြပါကုန်၏ဘုမတပါးဘုမတပါးသီရိသူမနာသီရိသူမနာခေါင်းတော်တို့ရဲ့အတွက်ကိုလည်းခေါင်းတော်တို့ရဲ့အတွက်ကိုလည်းဆောက်နိုင်သမျှဆောက်နိုင်နိဗ္ဗာန်ရည်မှန်းနိဗ္ဗာန်ရည်မှန်းထူထမ်းကြပါကုန်၏ထူထမ်းကြပါကုန်၏ဘုမာတပါဘုမာတပါရှင်သီဝတိရှင်သီဝတိတို့ရာကြောင်း၌တို့ရာကြောင်း၌
Nam khen yan dwa go le. Nam khen yan dwa go le. Swan nai tham ya. Swan nai tham ya. Nai ban yi ma. Nai ban yi ma. Duran ya ba go hi. Duran ya ba go hi. Shin bhe ya. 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 Ma uru we la. Ma uru we la. Dwa dwa ya ji nai. Dwa dwa ya ji nai. Tin tung nam mu ja do tin tung nam mu ja do sang ha ro a sang ha ro a ka tin khin yin mangala go ka tin khin yin mangala go nai ban yi ma nai ban yi ma du ra nya ba go hi du ra nya ba go hi go ma da ba go ma da ba tin ti wa li tin ti wa li do ya chang nai do ya chang nai tin tung nam mu ja yi tin tung nam mu ja yi yahan de ya go yahan de ya go chu sa ma yu ဟာတို့ကြကုန်သောဟာတို့ကြကုန်သောသံဃာတော်အားသံဃာတော်အားအထင်ခင်းခြင်းမင်္ဂလာကိုလည်းအထင်ခင်းခြင်းမင်္ဂလာကိုလည်းနိဗ္ဗာန်ရည်မှန်နိဗ္ဗာန်ရည်မှန်ဘုရားညဘာကုန်၏ဘုရားညဘာကုန်သံဃာတော်အားသံဃာတော်အားအထင်ခင်းခြင်းအမှုကိုအထင်ခင်းခြင်းအမှုကိုနိဗ္ဗာန်ရည်မှန်နိဗ္ဗာန်ရည်မှန်ဘုရားညဘာကုန်၏ဘုရားညဘာကုန်ရှင်ဘုရားရှင်ဘုရားဘုမတဘာဘုမတဘာယနေ့ဖို့နိုင်လဲယနေ့ဖို့နိုင်လ
ကိုသာတိယောဟာကိသာတိယောဟာကိသုတော်ရှင်ကိသုတော်ရှင်ငုတ်ကုတ်ဆရာတော်ဘုရားကြီးမုဟုဆရာတော်ဘုရားကြီးအနာဝန်ချရမှုသောအနာဝန်ချရမှုသောနေဝအကြောင်းပြု၍နေဝအကြောင်းပြု၍ဆန္ဒကြီးတင်ဆန္ဒကြီးတင်နေကသာတင်နေကသာတင်ပါမှုကုသိုလ်တို့ကိုလည်းပါမှုကုသိုလ်တို့ကိုလည်းနေပန်းကြီးမှာနေပန်းကြီးမှာသုဇောညဘာကုန်၏ဘုရားညဘာကုန်၏ဘုရားဘုမတပါဘုမတပါ ရာရောရှင်သမ्या အရာရောရှင်သမ्या တင်္ဂါစာရှိသောတင်္ဂါစာရှိသောလူဝေဝတ္ထုလူဝေဝတ္ထုသုသူတို့ဖြင့်လဲသုသူတို့ဖြင့်လဲနိဗ္ဗာန်ကြီးမှာနိဗ္ဗာန်ကြီးမှာဒုရညဘာကုန်၏ဒုရညဘာကုန်၏ရာရောရှင်သမ्या၏ရာရောရှင်သမ्या၏ဣတိလေးပါးအလုံးမှာလဲဣတိလေးပါးအလုံးမှာလဲသောနိုင်သမ्या သောသောနိုင်သမ्या သောနဝကမ္မာတို့ဖြင့် နိဗ္ဗာန်ကြီးမှာနိဗ္ဗာန်ကြီးမှာဓမ္မကတိကဓမ္မကတိကရှင်နှပါတို့အားလဲရှင်နှပါတို့အားလဲဣတိလေးပါးအလုံးမှာဣတိလေးပါးအလုံးမှာသောနိုင်သမ्या သောသောနိုင်သမ्याသောနဝကမ္မာတို့ဖြင့်နဝကမ္မာတို့ဖြင့်နိဗ္ဗာန်ကြီးမှာနိဗ္ဗာန်ကြီးမှာဓမ္မကတိကဓမ္မကတိကရှင်နှပါတို့အားလဲရှင်နှပါတို့အားလဲဣတိလေးပါးအလုံးမှာဣတိလေးပါးအလုံးမှာသောနိုင်သမ्या သောသောနိုင်သမ्याသောနဝကမ္မာတို့ဖြင့်နဝကမ္မာ
ပါလို့မာပစ္စည်းပါလို့မာနန္ဒမြာသောနန္ဒမြာသောဘဝကာမရူပြင်ဘဝကာမရူပြင်နိဗ္ဗာန်ရည်မှနိဗ္ဗာန်ရည်မှဥရညာပါကုန်၏ဥရညာပါကုန်၏ဘုမတဘဘုမတဘဣဒ္ဓတွင်နေဣဒ္ဓတွင်နေဣဒ္ဓရှင်ဆရာလေးဣဒ္ဓရှင်ဆရာလေးဆက်ရှိပါလို့အားလဲဆက်ရှိပါလို့အားလဲသောနန္ဒမြာသောနန္ဒမြာသောဘဝကာမရူပြင် ဒီဘပစ္စည်းတို့ဖြင့်လဲဒီဘပစ္စည်းတို့ဖြင့်လဲနိဗ္ဗာန်ရည်မှနိဗ္ဗာန်ရည်မှဥရညာပါကုန်၏ဥရညာပါကုန်၏ရှင်ဘုရားရှင်ဘုရားဘုမတဘဘုမတဘသစ္စာသီတိတို့အမြတ်ကြီးဟာသစ္စာသီတိတို့အမြတ်ကြီးဟာရှင်မီပြောင်းနေလို့ဖြင့်ရှင်မီပြောင်းနေလို့ဖြင့်ဒီဘူဇောခြင်းဒီဘူဇောခြင်းဥဒညာတို့ကိုလဲဥဒညာတို့ကိုလဲနိဗ္ဗာန်ရည်မှနိဗ္ဗာန်ရည်မှဥဆောင်ညာပါကုန်၏ ဘုမတဘဘုမတဘဓမ္မယုံကြည်ဤဓမ္မယုံကြည်ဘုရားကံဘုရားကံအတွင်အပြင်အတွင်အပြင်ဘုရားပန်းများဘုရားပန်းများဥဒညာနေတကွဘုရားကြီးတွေပါဓမ္မတနာဓမ္မတနာပြင်တော်၌လဲပြင်တော်၌လဲပန်းလာပြင်ခြင်းတို့ဖြင့်ပန်းလာခြင်းတို့ဖြင့်ပန်းလာခြင်းတို့ဖြင့်နိဗ္ဗာန်ရည်မှနိဗ္ဗာန်ရည်မှဥဒညာပါကုန်၏ ဘုမတဘဘုမတဘအတိတ်သတ္တမုပ္ပအတိတ်သတ္တမုပ္ပကနန္တရာနှင့်ကနန္တရာနှင့်
ကိုယ်ကြံရိုက်ကိုခြင်းကိုယ်ကြံရိုက်ကိုခြင်းဖြန့်ချခြင်းဖြန့်ချခြင်းမတန်တင်ခြင်းမတန်တင်ခြင်းအစာရှိသောအစာရှိသောသာနာပြုကိစ္စသာနာပြုကိစ္စဝေယဝိစ္စဝေယဝိစ္စကုသိုလ်တို့ကိုလည်းကုသိုလ်တို့ကိုလည်းလောကဒါနာတို့ဖြင့်လောကဒါနာတို့ဖြင့်နိဗ္ဗာန်ရည်မှန်နိဗ္ဗာန်ရည်မှန်ဥရညဘာကုန်၏ဥရညဘာကုန်၏ဘုမတပဘုမတပယုံမှန်အတွင်၌လည်းယုံမှန်အတွင်၌လည်းအလူခန်းခြင်းနှင့်တကားလူ
ကိုယ်ရာဝိသ္စကုသိုလ်မှုများတို့ကိုလည်းကုသိုလ်မှုများတို့ကိုလည်းလောကဒါနာတို့ဖြင့်လောကဒါနာတို့ဖြင့်နိဗ္ဗာန်ရည်မှန်နိဗ္ဗာန်ရည်မှန်ဥဒ္ဒညာပါကုန်၏ဥဒ္ဒညာပါကုန်၏ဓမ္မတပဓမ္မတပဓမ္မအတွင်၌ဓမ္မအတွင်၌အတုံးပြုရန်အတွက်အတုံးပြုရန်အတွက်သာယေကရိယာများကိုလည်းသာယေကရိယာများကိုလည်းနိဗ္ဗာန်ရည်မှန်နိဗ္ဗာန်ရည်မှန်ဥဒ္ဒညာပါကုန်၏ဥဒ္ဒညာပါကုန်၏ဓမ္မတပ
Oh!
အာလုံးကြမ်းမှာချမ်းသာကြသေးဖို့ပြည်တရားခိုက်တန်နာပေးကြပါ။သံဃာတော်ရှင်များများကတမန်တာစားပါမယ်။နမောတသတ္တံဃောဘုရင်ပူဇင်ပါလေးတို့ချီးမြှင့်ပါမယ်။ဘုရင်မေတ္တာတော်ခန္ဓာပရိမောရပရိဝဒပရိပြည်တော်မှာဘုရားကုံတော်တရားကုံတော်ပြည်တော်မှာရဏယန္တုနိမိတ်တာနေဘဝလူသဗ္ဗံမင်္ဂလာမှာသွားနေကုန်ချုပ်ပါမယ်။ရုပ်ဖတ်ဖို့အချိန်တန်ပါပြီ။ သမန္တာသကဝါလေတုအာနုရာကိသန္တုဒေဝတာတဒ္ဓမ္မမုနိရာသတ္တသုနန္တုသကမောက္ခတံဓမ္မကဝနာကာလောယံဗဒ္ဒန္တာဓမ္မကဝနာကာလောယံဗဒ္ဒန္တာဓမ္မကဝနာကာလောယံဗဒ္ဒန္တာနမောတတ္တဘဂဝါတောအရဟတောသမ္မာသမ္ဗုဒ္ဓတ္တ နမောတတ္တဗကဝါတောအရဟတောသမ္မာသမ္ဗုဒ္ဓတ္တနမောတတ္တဗကဝါတောအရဟတောသမ္မာသမ္ဗုဒ္ဓတ္တတတိမေပပလနာဘုဇင်သာမယသမ္မာတခါတာပါဝိတဘဟုလိကတအဘိညာယသံဘောဓာယနိဗ္ဗာနာယသံဝတ္တံတိကရမေသတ္တ တိဒံမုဒေမောခောမဂလနာမယသမ္မာတခါတောဘာဝိတောဘုလိကတောအဘိညာယသံဗောဓာယနိဗ္ဗာနာယသံဝတ္တတိဓမ္မဝိရိယသံမုဒေမောခောမဂလနာမယသမ္မာတခါတောဘာဝိတောဘုလိကတောအဘိညာယသံဗောဓာယနိဗ္ဗာနာယသံဝတ္တတိ ဝိရိယတံဘုဇင်ောခောမဂလနာမယသမ္မာတခါတောဘာဝိတောဘဟုလိကတောအဘိညာယတံဘောဓာယနိဗ္ဗာနာယယမတတိပိတိတံဘုဇင်ောခောမဂလနာမယသမ္မာတခါတောဘာဝိတောဘဟုလိကတောအဘိညာယတံဘောဓာယနိဗ္ဗာနာယယမတတိ ပတရိတံဘုဇင်ောခောမဂလနာမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တတိသမာရိတံဘုဇင်ောခောမဂလနာမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တတိ ဥပိခာတံဘုဇင်ောခောမဂလနာမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တတိဟိမေခောမဂလနာတတ္တဘုဇင်သာမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တံတိ ဣတိနာသစ္စာဝိသေနာသူတိတေဟောတုသဗ္ဗတာဣတိနာသစ္စာဝိသေနာရှင်မဟာမဂ္ဂလမတိမြတ်ကြီးသည်ဘုဇင်ဘောနပါမြတ်တရားကိုနာကြရ၍ဒုက္ခဝေဒနာလင်းမြသောအခင်ကွာလွတ်မြောက်သည့်ဧကမဟိတို့မှာကသောသစ္စာစကားကြောင့်ဣတိတံကတိုင်ကမ္မပေါင်းသရောကောင်းတို့အားသဗ္ဗရာနေယောညမာကာကသေ သူဒီကိုယ်စိတ်နှမြာညမာချမ်းသာဤမြာခြင်းသည်ဟောတုမௌချမသွေဖြစ်ပါစေတည်းသတ္တိမေကတ္တပဘုဇင်သာမယသမ္မာတခါတာဘာဝိတာဘဟုလိကတာအဘိညာယသံဘောဓာယနိဗ္ဗာနာယသံဝတ္တံတိ ကရမေတတတတိသံဘုဇင်ောခောကတ္တပမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တတိဓမ္မဝိဇ္ဇာသံဘုဇင်ောခောကတ္တပမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တတိ ဝိရိယတံဘုဇင်ောခောကတ္တပမယသမ္မာတခါတောဘာဝိတောဘဟုလိကတောအဘိညာယသံဘောဓာယနိဗ္ဗာနာယသံဝတ္တတိပိဋိတံဘု
Karmayetata Tati dhamudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Dhamavidhiya tambudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Viriya tambudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Piti tambudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Padri tamudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Tamari tamudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Upekha tamudhimo kakilana Bhagavata tamadakato Pavito bahulikato Abhinyaya tambodaya Nibhanaya tamadati Ime kakilana tadabhudhimo Bhagavata tamadakato Pavito bahulikato Abhinyaya tambodaya Nibhanaya tamadati Edena tisa videna suriti horutabhada Edena tisa videna Bhusim patvabhya diyadi Nibhantu yau chandiyya ikamahi Thu mangangha tisa sakajam Tisi takata ikamahamdura kanduha Tabarani yonyavakakate Tadikose nabhya jama chanda imya jindi Hattu Mauja Madhuwe Vyabhase Dhani Yata Nubhavato Yekhani Vajatini Vidana Yami Seva Niyoga Dara Dini Vapadani Do Tukhan Dumri Toto Zabhapante Dina Padani Eva Marikunu Beda Breda Dhamna Mahe Karaniya Mata Kudalina Yanda Tandam Paramitamesa Teka Uduza Tuduza Tuvedo Sata Muruna Dimani Tanhuta Kosa Tuparosa Apaki Dosa Talavka Hodini Tanindariya Tandipakosa Apakava Kulitava Nanu Gaito Nasa Kura Makare Kaiti Yena Unupare Upapare Yo Dukhina vākhimina ondu tapatata pondu dukhitata Yena bhapena jene nebhimakamuja Paremimimadva jākondo Venyu jāngyo minti pinyajirodi Ubhavariyo sasakaya kumyahi Khaurane neto Kedi kono sebhata dumdeyato Tambhapandu makamungo Na agare mebhimajaya Tapatata nungtumyatvatatvavutamyatuti Tukhinavapodhinabhyachandajinshichakungilakam Kheminavapiyankatikichichakungilakam Ondumyemajutvichapadikungtati Tukhitatashvanamamyatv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 ichichakungti Ondumyemajutvichapadikungtati Yekedipanamundatitatavatavravanavadita Dika-vāyivā-mānda-pidhimā-rata-kā-nukā-dūlā Dekta-vāyivā-dekta-yivā-dūrī-vādhāni-āvī-dūrī Buddha-vātā-mūdhī-vātā-pātā-dā-pondo-dukītā-dā Nā-pro-prāni-ko-vidā-nādi-mī-nī-dā-kata-dī-nā-kai-dī Vyā-rata-nā-dī-gā-tī-nyā-nī-nyā-mī-nyā-dā-dukā-mī-dī-yā Mā-dā-yā-dā-nī-yā-bodā-mā-yūtā-hī-gā-bodā-manūrā- Evamidhava Buddhetu Manatvam Bhavai Abhrimana Medhinsa Tavalakatami Manatvam Bhavai Abhrimana
ဟောရံတော်သာတိရိသာအတံပါဒံအဝိရမတံပါဒံ တိတံသရဏိတိန်နဝပယနောယဝတ္တသဝိတမိတော ဧတံသရေတိတိယပြမမိတံဝေရာမိဓမ္မာဟု တိတ်တိသာတုပကမသီလဝါဒသရဏိနာသံပါနော ကာမေတုဝိနယခေတံ နာယသာတုကပတိယပုနာရေတိ မေတ္တာတုတံအာရောဇဒါယဟောရခေတု မေတ္တာတုတံမင်္ဂလဒါယဟောရခေတု သဗ္ဗာတိဝိသဓာတိနာဒေဝမန္တကရံဝိယ ယန္နာတိတိဝိသံဂောရံတိသိသဗ္ဗိပရိသယံ အာနာကိတမိသဗ္ဗဒါသဗ္ဗရာသဗ္ဗပါဏိနံ သဗ္ဗသောပိနိဝါရတိပရိဒံဓမ္မနာမဟေ ဝိရုပကိမေမေတ္တံမေတ္တံဣရာပတိဟိမေ သေမြာမုဒိမေမေတ္တံမေတ္တံကနာဂောရမကိဟိသာ အဘာရကိမေမေတ္တံမေတ္တံဒွိပါရကိဟိမေ သတုပရိမေမေတ္တံမေတ္တံဘုပရိမေ မာမအဘာရကောဟိတိမာမဟိတိဒွိပါရကော မာမသတုပရောဟိတိမာမဟိတိဘုပရော သဗ္ဗေတ္တာသဗ္ဗေပါဏသဗ္ဗေမုဒ္ဒသာကေဝလ သဗ္ဗေပတ္တရာနိပတ္တနုမာကိတိဘာဘာမာကမ အပမနောဘုဒ္ဓော အပမနောဓမ္မော အပမနောသံဃော ပမနာဝန္တာနိသရေသဗ္ဗာနိ အဟိဝေတိကကတ္တပရိဟုံနာနာမိသရုမူတိကာ ကတ္တမေရခကတ္တမေပရိတံ ပဋိကမတုဘုဒ္ဓာနိ သောအနမောဘဂဝါတော နမောတတ္တနံသမ္မာသံဗုဒ္ဓါနံ ခန္ဓာပရိတံအာရောဇဒါယဟောရခေတု ခန္ဓာပရိတံမင်္ဂလဒါယဟောရခေတု ပုရိတံဘောရိကံပါရိနိဗ္ဗာန်မောရယောနိယံ ယေနသာမိဒရခမဟာကတဝနေသရာသီရသံပယမနာမိနေဝသေကတုခဏိတောပြမမန္တနိယခတံပရိဒံဓမ္မနာမဟေဟုရိတယံသကုမအေကရာသာအရိဒဝနောပရိပါပါသောတန္တနမတံရိဒဝနံပရိပါပါသာတေသာကုဏဝေရဘုတိဝတံယေပြမနာဝေရဝတ္တပါဒံမေ တိမေနမောတိသမဘာလယံတုနမတုဗုဒ္ဓနာနမတုဘောရိယနမဝိမုဒ္ဒနာနမဝိမုဒ္ဓိယဣမံသောပရိဒံကတောဘောရောသရတိဟေသနာအဘိဒယံသကုမအေကာရာသာပရိဒေါနောပရိပါပါသောတန္တနမတံရိဒေါနောပရိပါပါသံတေသာကုဏဝေရမောရတေယေပြမနာဝေရဝတ္တပါဒံမေ တိမေနမောတိသမဘာလယံတုနမတုဗုဒ္ဓနာနမတုဘောရိယနမဝိမုဒ္ဒနာနမဝိမုဒ္ဓိယဣမံသောပရိဒံကတဝမောရဝါသမကပိမောရပရိဒံအာရောဇဒါယဟောရကတုမောရပရိဒံမင်္ဂလဒါယဟောရကတုပုရိဏဘောရိသံဘာရိနိဗ္ဗာန်ဝဒသာနိယံယသတိသိဏတာဝကိမာတတဝိသေယိ ເທຣະກະຕາລິມຸດດາຕາໂລກະຕາເດນະບາຕິດັງກະປະດາຍມາເດນະປະຣິດັນດໍມະນາມະເຫອະຖິລໍກິຕິລາກຸນໍຕິດສັນໂຕສຍະນຸຣຍາເດນະຕິດເສນາກາມິຕິດາກິຣຍາມະນຸດດະຣັງຫາເວສະດະວາດໍມະປະລັງປະຣິດະວາປົກກະຕິເນຕິດສາປະລາມະວະຕາຍາຕິດາກິຣຍາມະກາທະຕານິເບກະອະປະນະນາຕານິມາລະຫະມະນະນາ မာတာပိတာသာနေခန္ဓာသာနာဝရပရိက္ခမသာဟာတိတိကတိမယမာပိသတိတော်တိကိဝေသိတိသောလသကရိတာနိဟောရကံဗတ္တဝါယတာတိကိသေသနာမေသမောနာတိဧသာမေသေသပါရမီဟောတာပရိတံအာရောဇဒါယဟောရခေတုဟောတာပရိတံမင်္ဂလာဒါယဟောရခေတုဣတိပိသောဘဂဝါရံသမ္မာသံဗုဒ္ဓော ဝိသသရဏသမ္ပန္နောသုခတောလောကဝိတုအနုတ္တရောမုရိသဓမ္မသာရတိတထာရိဝမနုသနာဘုဒ္ဓောဘဂဝါသွေအာတောဘဂဝတာဓမ္မောသတိတိကောကာလိကောအိပတိကောပဏိယိကောပိစ္ဆတံဝရိတဘဝိညုဟိတောပရိပန္နောဘဂဝတောသာဝကံမောဟုသောပရိပန္နောဘဂဝတောသာဝကံမော ညာယပိပါဏောဘဂဝတောသာဝကံသာပိစေပိပါဏောဘဂဝတောသာဝကံ
ยะริราสัตตาริปุริตาจีวานิตาปุริตาปุพพลาเอตมังกวะโตกาตังโหอาหุเนยปาหุเนยเตกิเนยอะริกะระเนยอนุตตรังมุญญะกิตังโลกาตาเอวังพุทธังตระณานะธัมมังนิสาเมโกปะยังวาทามิตัตตังวะโลมะหะโตนะอิตติยันโตนิเมตังอะวะเมงะเนสะโยสัมนาโพตะกุณะตัตตะโต ปาเปกอตุสุวินาอาคันตังพุทธานุภาเวนาวินาตะมิตุยันโตนิเมตังวะเมงะเลนสะโยสัมนาโพตะกุณะตัตตะโตปาเปกอตุสุวินาอาคันตัง ตังอานุภาเวนาวินาตะเมตุยันตันติเมตังตุวะเมงะเลสะโยวามนาโพตะกุณะตัตตะโตโตภะคะวะตันตุวินันตุกันตังโพราณุภาเวนาวิปัคคะเมตุยันตันติเมตังตุวะเมงะเลสะโยวามนาโพตะกุณะตัตตะโตโตภะคะวะตันตุวินันตุกันตังธัมมานุภาเวนาวิปัคคะเมตุ ยันตันติเมตังตุวะเมงะเลสะโยวามนาโพตะกุณะตัตตะโตโตภะคะวะตันตุวินันตุกันตังตังอานุภาเวนาวิปัคคะเมตุดุขปัฏฐะกะนิรุขะพยาปัฏฐะกะนิปะยาโตกะปัฏฐะกะนิโตกะอุทุตะเวปิปาณีโนเอทาวะตะกะอะเมตัมปะตังปุญญะตัมปะตังตะเบดีวานุโมทังตุตัปปะตัมปะริเตริยา ทานันตะตะนุตตะยาทีลาระคะนุตัปปะตาภาวนาปิระตะอุทุเกสันตุเทวดากะตาตะเวพุทธะปะละปะตะปิสิกานิสายัมปะลังอรหันตะนิสาติเตนาระคะบานามิตัปปะโตยังเกณฑ์ทิเวตังอิดาวะอุรังวะตะเกตวายังอนันตะปณีตังนาโลตมะอริตะตะกะเรณะอิรามิพุทธิระตะนัปปณีตัง เอเดนาติเตนาโตริหตุยังเกติเวตังอิดาวะอุรังวะตะเกตวายังอนันตะปณีตังนาโนตมะอริตะตะกะเรณะอิรามิตังเมระตะนะปณีตังเอเดนาติเตนาโตริหตุยังเกติเวตังอิดาวะอุรังวะตะเกตวายังอนันตะปณีตังนาโนตมะอริตะตะกะเรณะอิรามิตังเกระตะนะปณีตัง เอเดนาติเตนาโตริหตุโพวัตตะปะเมหาระคันตวะเทวดาตะปะพุทธานุภาเวนะตระทุกขิโพธุเตโพวัตตะปะเมหาระคันตวะเทวดาตะปะธัมมานุภาเวนะตระทุกขิโพธุเตโพวัตตะปะเมหาระคันตวะเทวดาตะปะธัมมานุภาเวนะตระทุกขิโพธุเต มาเดบนรายะทุกขิงายุคบวะอภิวารณาติเลตะนิตาอุทาปะทายิโนสัตตาโรธรรมโวดันติอายุโนทุกขังกลังอาตานาเกอะรังอโยคีปองตระกอนเวจัญญะมะมะชัญญะทาทานะ ทานารวินเตียติสสาเตียวิปัสสนาโลอาตุมูจีโกมิมิรุโกมิมิรุอเปลิบาภิมาลงวะเสยยะติตังสัตตะระโพโทฏฐะยิโจธาเมโพธิโกสีอาโลนัญญะบาติ